ఇప్పుడు మీ యొక్క పేరు చెప్పుకోవాలి. ధర్మపత్ని సమేతస్య. ఇప్పుడు మీ యొక్క భార్య పేరు చెప్పుకోవాలి. సపుత్రకస్య. ఇప్పుడు మీ యొక్క పిల్లల పేరు చెప్పుకోవాలి. సహకుటుంబస్య. ఇప్పుడు మీ యొక్క కుటుంబ సభ్యుల పేరు చెప్పుకోవాలి. మీ యొక్క కోరికలను ప్రార్థనలు స్వామివారికి విన్నవించవలసినది. సహకుటుంబానాం క్షేమ స్థైర్య ధైర్య వీర్య విజయ అభయ ఆయు ఆరోగ్య ఐశ్వర్యానాం అభివృద్ధ్యర్థం ఇష్టకామ్యార్థ సిద్ధ్యర్థం లోకక్షేమార్థం కళ్యాణోత్సవం శ్రీవైకానస దివ్య ఆగమోక్త ప్రకారేణ అహం ఆచార్యముఖేన కారయిష్యే సర్వం శ్రీ శ్రీనివాసార్పితమస్తు. శ్రీ ವೆಂಕಟೇಶ ಚರಣೌ ಶರಣಂ ಪ್ರಪದ್ಯೆ. ತಿರುಮಲ ಕ್ಷೇತ್ರದ ಶ್ರೀನಿವಾಸನ ಕಲ್ಯಾಣೋತ್ಸವ ಕಾರ್ಯಕ್ರಮ ಆರಂಭವಾಗಿದೆ. ಭಕ್ತಜನರು ಸಂಕಲ್ಪಬದ್ಧರಾಗಿ ಪರಮಾತ್ಮನ ಸೇವೆಯನ್ನು ಯಥಾವಿಧಿ ನಿರ್ವಹಿಸಿಕೊಡುವುದಕ್ಕೆ ಸಿದ್ಧರಾಗಿದ್ದಾರೆ. ಅರ್ಚಕರು ಭಕ್ತರ ಪರವಾಗಿ ಭಕ್ತರ ಸೇವೆಗಳನ್ನು ಪರಮಾತ್ಮನಿಗೆ ಒಪ್ಪಿಸುವುದಕ್ಕೆ ಸಿದ್ಧರಾಗಿದ್ದಾರೆ. ಋತ್ವಿಗ್ವರಣೆ ಮೊದಲಾದಂತಹ ಪ್ರಕ್ರಿಯೆಗಳೊಂದಿಗೆ ಪ್ರಾರಂಭವಾಗುವ ಕಲ್ಯಾಣೋತ್ಸವ ಕಾರ್ಯಕ್ರಮ ನಯನ ಮನೋಹರವಾಗಿ ಭಕ್ತ ಜನರೆಲ್ಲರ ಮನಸ್ಸುಗಳನ್ನು ಸೂರೆಗೊಳ್ಳುವ ರೀತಿಯಲ್ಲಿ ನಡೆಯುತ್ತದೆ. ಭಕ್ತರ ಅಭೀಷ್ಟಗಳನ್ನು ವರ್ಷಿಸುವುದಕ್ಕಾಗಿ ವರೇಣ್ಯನಾದಂತಹ ಪರಮಾತ್ಮನು ತಿರುಮಲ ಕ್ಷೇತ್ರದಲ್ಲಿ ನಿಂತಿದ್ದಾನೆ. ಆಕಾಶದೆತ್ತರದ ದಿವ್ಯ ಭವ್ಯ ರಮಣೀಯ ಕಮನೀಯವಾದಂತಹ ಮೂರ್ತಿಯಾಗಿ ಪರಮಾತ್ಮ ಭಕ್ತರಿಗೆ ದರ್ಶನವನ್ನು ನೀಡುತ್ತಾ ಈ ಶುಭ ವೇಳೆಯಲ್ಲಿ ಭಕ್ತರನ್ನು ಅನುಗ್ರಹಿಸುವಂತಹ ಸಂದರ್ಭ ಸನ್ನಿಹಿತವಾಗಿದೆ. ವಿಶ್ವಕ್ಸೇನಾರಾಧನಾ ವಿಧಿ ಇದೀಗ ಪ್ರಾರಂಭವಾಗಲಿಕ್ಕಿದೆ. ಸಕಲ ವಿಘ್ನಗಳನ್ನು ದೂರಗೊಳಿಸಿ ಭಕ್ತಜನರನ್ನು ಅನುಗ್ರಹಿಸಿ ಎಲ್ಲ ವಿಧವಾದಂತಹ ಅಜ್ಞಾನಾದಿ ದೋಷಗಳನ್ನು ನಿವಾರಣೆಗೊಳಿಸುವಂತಹ ಪರಮಾತ್ಮ ಇವನಾಗಿದ್ದಾನೆ. ಪ್ರತಿಯೊಂದು ಅವತಾರಕ್ಕೂ ವಿಶೇಷವಾದ ಪ್ರಯೋಜನವಿದೆ. ಭಕ್ತಜನರ ರಕ್ಷಣೆಗಾಗಿ ಧಾವಿಸಿ ಬಂದಿರುವ ಪರಮಾತ್ಮನನ್ನು ನಮಿಸಿ ಈ ಕಲ್ಯಾಣೋತ್ಸವ ಸರ್ವೇಭ್ಯ ಶ್ರೀವಾಜನೇಭ್ಯೋ ನಮಃ. ಶ್ರೀಮತೆ ವಿಘ್ನತೆ ನಮಃ. ಭೃಗುಮರೀಚತ್ರಗಚ್ಚಪೇಭ್ಯೋ ನಮಃ. రుధ్యాస్మహవ్యైర్నమ సోమసద్యా మిత్రం దేవం మిత్రధేయన్నోऽस्तु అనురాధాన్ హవిషా వర్ధయంతः సదంతి వేమ శరదస్య వీరాः ఇదం బ్రహ్మ పునీమహే బ్రహ్మా పునాతు నిరుపమగుణ సింధుర నిత్యలక్ష్మీ సమేతో నిఖిల నిగమ వేద్యో నిస్తులో వెంకటేశः నిజచరణ సమర్థ్యాసక్త భక్తౌ గరక్షి నివసన్ హృదయే మే స్వాంగ్రభక్తిన్ విదన్వన్ శుక్లాంబరధరం విష్ణుం చతుర్వర్ణం చతుర్భుజం ప్రసన్నవదనం ధ్యాయేత్ సర్వవిఘ్నోపశాంతయేత్. तदेव लग्नं सुधनं तदेव ताराबलं चन्द्रबलं तदेव विद्याबलं दैवबलं तदेव लक्ष्मीपदे तेऽङ्घ्रिकं स्मरामि। यत्र योगेश्वर कृष्णो यत्र पार्थो धनुर्धरः तत्र श्री वृजयोर्बोधिध्रुवाणी द्रुमतिर्मम स्मृते सकलकल्याणभाजनं यत्र जायते पुरुषोत्तमजं नित्यं प्रजामि शरणं हरिं। लाभस्तेषां जयस्तेषां कुतस्तेषां पराभवः येषामिन्ने वृतस्यामो वृतगस्तो जनार्दनः आपदामपहर्तारं दातारं सर्वसम्पदां लोकाभिरामं श्रीरामं भूयो भूयो नमाम्यहं प्राणानायं ॐ भूः। अद्य मया पूर्वोक्त एवं गुणविजयविट्टायामस्यां सुपतितौ अस्य देवदेवस्य भगवतो नारायणस्य श्रियपदे पुरुषोत्तमस्य श्रीमतिकलाण्डकोटि ब्रह्माण्डनायकस्य श्री भूमिनीलासमेत श्री श्रीनिवासस्वामिनः वैवाकोचकर्माङ्गं शुद्धपुण्यावादनं करिष्ये। आदौ निर्विघ्नेन प्रथमावाप्त्यर्थं विश्वक्षेणाराधनं करिष्ये, ततः कलशाराधनं करिष्ये। धारा सप्तसुजमानतेषु सरच्चरच्च परिपूरितेषु अवामि गृह्णं प्रतिमादिकिष्ये गृणोमि दत्ताकं सुचरकं सुधर्म इदमाप शिवा शुभतमा श्यान्ता शान्ततमा शुभ शुभतमाः पूताः पूततमा पुण्या पुण्यतमा मेध्या मेध्यतमा अमृतामृतरसाः पूता ब्रह्म पवित्रेण भूताः सूर्यस्य रश्मिभिः एते शतं वरुणये सहस्रं जग्नियाः पाशा वितताः पुरुत्राः तेभ्यो न इन्द्रस्य विदोत विष्णुर्विश्वे देव अमञ्जन्तु वरदस्पस्य। ओं भो प्रणमावाहयामि प्रजापतिमावाहयामि रक्तामृतमावाहयामि यादस्पतिमावाहयामि वरुणाय नमः। इदमासनं वरुणाय नमः। पाद्यं समर्पयामि, अर्घ्यं समर्पयामि। वरुणाय नमः। आचमनीयं समर्पयामि। वरुणाय नमः। पुण्यपुष्पैः पूजयामि। वरुणाय नमः। गुलोपहार निवेदयामि। ताम्बूलं समर्पयामि। वरुणाय नमः। सुप्रीत सुप्रसन्नो वरदो भवतु। ओमाग्नेयो यस्मात् वदामहे त्वा विश्वेशदात्मन्महितोऽनुसम्भोः वैराजन्ते सुखधन्यदत्तां प्रैषामदेशो विबधानामनादिः यामे सस्तान्तनितान् ददातु। ओं भूस्वक्षेणमावाहयामि, शान्तमावाहयामि, हरमावाहयामि, अमितमावाहयामि, तद्दक्षिणे सूत्रवदेमावाहयामि, वामे दयामावाहयामि, सूत्रवदाय श्रीविश्वक्षेणाय नमः। आसनं समर्पयामि। विश्वक्षेणाय नमः। पाद्यं समर्पयामि, अर्घ्यं समर्पयामि, आचमनीयं समर्पयामि। विश्वक्षेणाय नमः। पुण्यपुष्पैः पूजयामि। विश्वक्षेणाय नमः। शान्ताय नमः। हराय नमः। मिताय नमः। नित्यानपायिने नमः। तद्दक्षिणे सूत्रवत्यै नमः। विश्वक्षेणाय नमः। विश्वक्षेणाय नमः। कुलोपहार निवेदयामि। ताम्बूलं समर्पयामि। विश्वक्षेणाय नमः। सर्वोपचारान् समर्पयामि। सुप्रीत सुप्रसन्न वरदो भवतु। भवत्प्रणज्ञः सुपुण्याहं करोमि। कुरुष्मा स्वस्तित प्रोक्षितमस्तु। अस्तु प्रजापति प्रगतां प्रगतां प्रजापतिः शां यन्तघोराणि शां यन्तुपापानि शां यन्त्वा गीतयः शुभानि वर्धन्तां वर्धतां शुभानि शां यन्तघोराणि शां यन्तुपापानि शां यन्त्वा गीतयः शुभानि वर्धन्तां वर्धतां शुभानि शां यन्तघोराणि शां यन्तुपापानि शां यन्त्वा गीतयः शुभानि वर्धन्तां वर्धतां शुभानि। ओं मतो देवावन्तु नो यतो विष्णुर्विचक्रमे पृथिव्याः सप्तधामभिः इदं विष्णुर्विचक्रमे त्रेधा ददे पदं समूढमस्य मागुं सुरे त्रीणि पदा विचक्रमे विष्णुर्गोपादाभ्यः ततो धर्माणि धारयन् विष्णो कर्माणि पश्यत वृतानि पस्पसे इन्द्रस्य युद्धस्य तद्विष्णोः परमं पदकं तदा पृष्यन्ति शूरयः दिवेव चक्षुराददम् तद्विप्रासो विपण्यवोच कृपागुं सस्यमिन्दते विष्णोर्यत्परमं पदं भद्रं कर्णे विशृणुयाम देवाः भद्रं पश्येमाक्षभिर्यजत्राः स्त्रैणङ्गैः सुष्ठुमागुं तस्तनोभिर्वसेम देवहितं जनायुः शतमिन्नुसरदान्ते देवा यत्राणश्चक्राधरसन्तनूनाः पुत्रासो यत्र पितरो भवन्ति मानो मध्यारेनुषुधा युध्यन्तोः अतिथिर्जोरतिरन्तरिक्षम् अतिथिर्मातास्य पितासु पुत्रः विश्वे देवातिथिः पञ्चजनातिथिर्जातमतिथिर्जनित्वं यत्पुण्यन्नक्षत्रं तद्वत्कुर्वेदोऽभिव्यसं यदा वै सूर्य उदयति अदनक्षत्रण्यैति यावत् तत्र सूर्यो गच्छेत् यत्र जगन्यं पश्येत् तावत् कुर्वेत् कृत्कारे स्यात् पुण्याः यवकुरुते। प्राणानायम्यास्यां सुमदो श्री श्रीनिवासस्वामिनः विवाकोत्सकर्माङ्गं पुण्यासुतिं प्रवन्तो प्रवन्तो कर्मणेद्यदा पुण्यासुतिं प्रवन्तो प्रवन्तो कर्मणे स्वस्ते पुण्यामृतिं प्रवन्तो प्रवन्तो कर्मरुध्यतां वृद्धिः समृद्धिः पुण्याहं समृद्धिः आपोजिष्टामयोपवस्थानवोर्जे ददातन महेरणाय चक्षुषे योऽवस्तवदमोरधस्तस्य पादयतेनः उषतेन मातरः तस्मा अरङ्गवामभोजस्य क्षजायुजन्वद आपो जनकदाचनः। दिविस्त्रयस्मान्तरिक्षे तस्मा पृथिव्याः सम्भव ब्रह्मवर्चसमसि ब्रह्मवर्चसायत्वा पवमानः सुवर्जनः पवित्रेण विचर्षणिः यः पोता सुपुनातु मा पुनन्तु मा देव जनाः पुनन्तु मनवोधिय पुनन्तु विश्व आयुवः जातवेदः पवित्रवत् पवित्रेण पुनाहि मां शुक्रेण देवदैत्यत् अग्ने क्रत्वा कृतोगुं एट्टे पवित्रमुच्यसे अग्ने विततमन्तराः ब्रह्मदेन पुनीमहे उपाभ्यान् देवसविदः पवित्रेण सवेन च यः पावमानीरज्ञेति ऋषभिः समृदगं रसं तस्मै सरस्वते गृहे क्षीरकं सर्पिर्मदोदकं पावमानी स्वस्तजनीः सुतगायकृतश्च्युतः ऋषभिः समृतोर्जः ब्राह्मणे समृदगं हितं तेन देवाः पवित्रेण आत्मानं पुनते सदा तेन सहस्रदारेण पावमान्यः पुनन्तु मा प्राजापत्यं पवित्र सतोद्यामगं हिरण्मयं तेन ब्रह्मविदो वयं भूतं ब्रह्म पुनीमहे इन्द्रस्य नेते सह पुनातु सोमस्वस्यावरुणः समेत्या यमो राजा प्रविणापि पुनातु मा जातवेदा मूर्तिगन्त्या पुनातु तत्संयोरावृणीमहे गातुं जज्ञाय गातुं जज्ञपतये दैवे स्वस्तिरस्तु नः स्वस्तिर्मानुषेभ्यः ऊर्ध्वं जगातु सन्नो अस्तु द्विपदे षण्चतुष्पदे ओं शान्तिः शान्तिः शान्तिः। प्राच्यां दिशदेवा ऋत्विजो मार्जयन्तां दक्षिणायां पिशुमासाः पितरो मार्जयन्तां प्रतीच्यां दिशगृहाः पशवो मार्जयन्ताम् उदीच्यां दिश्या पवोषधयो वनस्पतयो मार्जयन्ताम् ऊर्ध्वायां दिशि यज्ञसंवत्सरो यज्ञपतिर्मार्जयन्ताम् अधोदरादरैर्नागेभ्यो मार्जयन्ताम् वास्तोऽस्पदे प्रजजानि हस्मान् स्वावेशोहणमेवोपमानः हृत्तेन्योणं प्रसरन्नोचस्वासन्नयद्विपदे चतुष्पदे अमेवः वास्तोष्पदे विश्वारूपाण्यावसन् स्वकासुते वयेदिनः। वरुणाय नमः विश्वक्षेणाय नमः पुनर्पाद्यर्घ्याचं सर्पयामि वरुणाय नमः विश्वक्षेणाय नमः यदा सुखमदास्थानं प्रतिष्ठापयामि क्षोभणार्थं क्षेमाय पुनरागमनाय च। ಇಲ್ಲಿಯವರೆಗೆ ವಿಶ್ವಕ್ಸೇನ ಆರಾಧನೆಗೆ ಸಂಬಂಧಪಟ್ಟ ವಿಧಿವಿಧಾನಗಳನ್ನು ತಾವು ಪ್ರತ್ಯಕ್ಷವಾಗಿ ವೀಕ್ಷಿಸಿದ್ದೀರಿ. ಪರಮಾತ್ಮನ ಸೇನಾಧಿಪತಿಯಾಗಿ ದೇವತೆಗಳೆಲ್ಲರಿಂದಲೂ ಪೂಜ್ಯನಾಗಿರುವ ವಿಶ್ವಕ್ಸೇನನು ಈ ಕಲ್ಯಾಣೋತ್ಸವಕ್ಕೆ ರಕ್ಷಕನಾಗಿದ್ದಾನೆ. ಅದೇ ರೀತಿಯಲ್ಲಿ ಅಂಕುರಾರ್ಪಣೆಯ ಪ್ರಕ್ರಿಯೆಯನ್ನು ಕೂಡ ಈ ಸಂದರ್ಭದಲ್ಲಿ ನಿರ್ವಹಿಸಲು ಸಿದ್ಧತೆಗಳನ್ನು ಮಾಡಿದ್ದಾರೆ. ಅಂಕುರಾರ್ಪಣೆಯ ಅತ್ಯಂತ ಸಂಕ್ಷಿಪ್ತವಾದಂತಹ ಪ್ರಕ್ರಿಯೆಯನ್ನು ಮಾತ್ರವೇ ತಾವು ಇಲ್ಲಿ ನೋಡಲು ಸಾಧ್ಯ. ಆದ್ದರಿಂದಾಗಿ ಸಂಕಲ್ಪಾದಿಗಳನ್ನು ಇಲ್ಲಿ ಮುಗಿಸಿ ಅಂಕುರಾರ್ಪಣೆ ವೇದಿಕೆಯ ಮೇಲೆ ನವಧಾನ್ಯಗಳಿಂದ ಅಂಕುರಾರ್ಪಣೆಯನ್ನು ನಿರ್ವಹಿಸುತ್ತಾರೆ. ಪರಮಾತ್ಮನ ದಿವ್ಯವಾದಂತಹ ಶಕ್ತಿಯು ಜಗತ್ತಿನ ಎಲ್ಲ ಕಡೆಗಳಲ್ಲಿಯೂ ಹರಡಿದೆ. ಹರಡಿದಂತಹ ಶಕ್ತಿಯು ಬೇರೆ ಬೇರೆ ರೂಪಗಳನ್ನು ಪಡೆದಿದೆ. ಆದ್ದರಿಂದಾಗಿ ಒಂದೊಂದು ರೂಪಕ್ಕೂ ಒಂದು ವಿಶೇಷವಾದಂತಹ ಮಾನ್ಯತೆ ಇದೆ ಎನ್ನುವುದನ್ನು ಗ್ರಹಿಸಬೇಕು. ಆ ರೀತಿ ಪರಮಾತ್ಮನ ದಿವ್ಯವಾದಂತಹ ಅನುಗ್ರಹದ ರಾಶಿಯಲ್ಲಿ ನವಗ್ರಹಗಳ ರಾಶಿಯು ಸೇರಿಕೊಂಡು ಬಂದಿದೆ. ನವಗ್ರಹಗಳು ಮುಂಬರುವಂತಹ ತೊಡಕುಗಳನ್ನು, ಸಮಸ್ಯೆಗಳನ್ನು ನಮಗೆ ಬೋಧಿಸುತ್ತಾ ಅದಕ್ಕೆ ಬೇಕಾದಂತಹ ಜಾಗರೂಕತೆಯನ್ನು ಪಡೆದುಕೊಳ್ಳಲು ಮಾರ್ಗದರ್ಶನವನ್ನು ನೀಡುತ್ತದೆ. ಅದೇ ರೀತಿಯಲ್ಲಿ ಯಜ್ಞಯಾಗಾದಿಗಳಿಗೆ ಮುಹೂರ್ತ ನಿರ್ಣಯವು ಕೂಡ ಅತ್ಯಂತ ಮುಖ್ಯವಾದದ್ದು. ಆ ಮುಹೂರ್ತದಲ್ಲಿ ಮಾಡಿದಂತಹ ಕಾರ್ಯವು ಸಫಲವಾಗುತ್ತದೆ. ಆದ್ದರಿಂದ ಸುಮುಹೂರ್ತೆ ಸಾವಧಾನಾಹ ಎಂದು ಹೇಳುವಂತೆ ಸುಮುಹೂರ್ತದಲ್ಲಿ ಭಗವತ್ ಕಾರ್ಯಾದಿಗಳನ್ನು ನಿರ್ವಹಿಸಿ ಹೆಚ್ಚಿನ ಫಲವನ್ನು ಪಡೆಯುವಂತಹ ಅವಕಾಶವೂ ಇದೆ. ಆದ್ದರಿಂದ ಕಾಲಜ್ಞಾನ ಬೋಧಕವಾದಂತಹ ಅನೇಕ ವಿಷಯಗಳು ಈ ಎಲ್ಲ ಪ್ರಕ್ರಿಯೆಗಳಲ್ಲಿಯೂ ಅಡಕವಾಗಿರುತ್ತವೆ. ತಿರುಮಲ ಕ್ಷೇತ್ರದಲ್ಲಿ ಅಭಿಜಿತ್ ಮುಹೂರ್ತದಲ್ಲಿ ಸಕಲ ಜನ ಹಿತಕ್ಕಾಗಿ ಕೇವಲ ಇಲ್ಲಿರುವಷ್ಟ ಎಷ್ಟೇ ಭಕ್ತರಿಗಲ್ಲ, ಪ್ರಪಂಚದ ಎಲ್ಲ ಮೂಲೆ ಮೂಲೆಯ ಆಸ್ತಿಕರಿಗೂ ಕೂಡ ಶುಭವಾಗಲಿ ಎನ್ನುವಂತಹ ದೃಢವಾದ ಚಿಂತನೆಯೊಂದಿಗೆ ಅಂಕುರಾರ್ಪಣೆಯಾದಿ ಕಾರ್ಯಕ್ರಮಗಳನ್ನು ನಿರ್ವಹಿಸುತ್ತಾರೆ. ಈ ಸಂದರ್ಭದಲ್ಲಿ ನವಧಾನ್ಯಗಳನ್ನು ಚೆಲ್ಲಿ ಅವುಗಳ ಮೇಲೆ ಆ ಉದ್ಬೀಜ ಪ್ರಕ್ರಿಯೆಗೆ ಬೇಕಾದಂತಹ ಅನುಕೂಲತೆಯನ್ನು ಉಂಟು ಮಾಡುವ ರೀತಿಯಲ್ಲಿ ನೀರನ್ನು ಸಿಂಪಡಿಸಲಾಗುತ್ತದೆ. ಆ ರೀತಿಯಾಗಿ ಈ ಅಂಕುರಾರ್ಪಣೆಯ ಪ್ರಕ್ರಿಯೆ ದೇವತೆಗಳ ಆಹ್ವಾನಾದಿ ವಿಧಿವಿಧಾನಗಳೊಂದಿಗೆ ಪೂರ್ಣಗೊಂಡು ಮುಂದಿನ ರಕ್ಷಾಸೂತ್ರಗಳ ಅಭಿಮಂತ್ರಣ ಪ್ರಕ್ರಿಯೆಯನ್ನು ವೀಕ್ಷಿಸೋಣ. ಈ ಸಂದರ್ಭದಲ್ಲಿ ಆ ಸೂತ್ರಗಳನ್ನು ಅಭಿಮಂತ್ರಿಸಿ ವಧುವರರಿಗೂ ಅರ್ಚಕರಿಗೂ ಕಟ್ಟಲಾಗುತ್ತದೆ. ಆದ್ದರಿಂದಾಗಿ ಮಾಡುವಂತಹ ವ್ಯಕ್ತಿಗಳ ಕರ್ತೃತ್ವದ ಶುದ್ಧಿಗಾಗಿ, ಅದೇ ರೀತಿಯಲ್ಲಿ ಅನೇಕ ವಿಧವಾದಂತಹ ಅಶುಚಿ ದೋಷಗಳ ನಿವಾರಣೆಗಾಗಿ ಈ ಮಹಾಕೃತುವಿನ ಒಂದು ಪ್ರಾರಂಭಭೂತವಾಗಿ ಅಂಕುರಾರ್ಪಣೆಯ ಸೂತ್ರವನ್ನು ಧಾರಣೆ ಮಾಡಲಾಗುತ್ತದೆ. ಇದೀಗ ಆ ಸೂತ್ರಗಳ ಬಂಧನ ಅಥವಾ ಸೂತ್ರಗಳಲ್ಲಿ ದೇವತೆಗಳ ಆಹ್ವಾನ ಮೊದಲಾದಂತಹ ಪ್ರಕ್ರಿಯೆಗಳನ್ನು ತಾವು ಮಂತ್ರಗಳ ಮೂಲಕವೇ ಅರ್ಥೈಸಿಕೊಳ್ಳಬಹುದಾಗಿದೆ. ಆ ರೀತಿಯಾದ ಸುಲಭವಾದ ಸರಳವಾದಂತಹ ಪ್ರಕ್ರಿಯೆ ಇದಾಗಿದೆ. ಆ ಶುಭಕರವಾದಂತಹ ಒಂದು ಪ್ರಕ್ರಿಯೆಯನ್ನು ನಾವಿದೀಗ ವೀಕ್ಷಿಸೋಣ. ಪರಮಾತ್ಮನ ಪರಿಪೂರ್ಣವಾದಂತಹ ಅನುಗ್ರಹಕ್ಕೆ ನಾವೆಲ್ಲರೂ ಕೂಡ ಪಾತ್ರಭೂತರಾಗೋಣ. ಇದೀಗ ರಕ್ಷಾಸೂತ್ರಗಳನ್ನು ಅಭಿಮಂತ್ರಿಸುವ ಪ್ರಕ್ರಿಯೆಯನ್ನು ಪ್ರಾರಂಭಿಸುತ್ತಿದ್ದಾರೆ. ನಾಗರಾಜನನ್ನು ಅಂದರೆ ಆದಿಶೇಷನನ್ನು ಇಲ್ಲಿ ಆವಾಹಿಸುವಂತಹ ಪದ್ಧತಿ ಇದೆ. ಓಂ ನಾಗರಾಜಮಾವಾಹಯಾಮಿ, ಸಹಸ್ರಮಾವಾಹಯಾಮಿ, ಅನಂತಮಾವಾಹಯಾಮಿ, ಶೇಷಾಯ ನಮಃ ಇದಮಾಸನಂ, ಶೇಷಾಯ ನಮಃ ವಾಚ್ಯಂ ಸಮರ್ಪಯಾಮಿ, ಅರ್ಘ್ಯಂ ಸಮರ್ಪಯಾಮಿ, ಆಚಮನಿಂ ಸಮರ್ಪಯಾಮಿ, ಶೇಷಾಯ ನಮಃ ಪುಣ್ಯಪುಷ್ಪೈಃ ಪೂಜಯಾಮಿ, ಶೇಷಾಯ ನಮಃ ಕುಲೋಪಹಾರ ನಿವೇದಯಾಮಿ, ತಾಂಬೂಲಂ ಸಮರ್ಪಯಾಮಿ, ಸರ್ವೋಪಚಾರಾನ್ ಸಮರ್ಪಯಾಮಿ. ಓಂ ಸ್ವಸ್ತಿ ನೋ ಭಗಸ್ವಸ್ತಿ ದೇವ್ಯತಿ ನರ್ವಣಃ ಸ್ವಸ್ತಿ ಭೋಷಾಸನೋ ದದಾತನ ಸ್ವಸ್ತಿ ಜ್ಞಾವಾ ಪೃಥಿವೇ ಚೇತುನಾ ಸ್ವಸ್ತಜೇ ವಾಯುರ್ಬ್ರಹ್ಮಾಮಹೇ ಸೋಮಂ ಸ್ವಸ್ತಿ ಭುವನಸ್ಯ ಯಸ್ಪತಿಃ ಬೃಹಸ್ಪತಿಂ ಸರ್ವಗಣಂ ಸ್ವಸ್ತಯೇ ಸ್ವಸ್ತಯಾದಿತ್ಯಾಸೋ ಭವಂತುನಃ ವಿಶ್ವೇ ದೇವಾನೋ ಅದ್ಯಾ ಸ್ವಸ್ತಯೇ ವೈಶ್ವಾನರೋಪದರಗ್ನಿ ಸ್ವಸ್ತಯೇ ದೇವಾವದ್ಭ್ರವ ಸ್ವಸ್ತಯೇ ಸ್ವಸ್ತಿ ನೋ ರುದ್ರಪಾರ್ಥಂ ವಸಃ ಸ್ವಸ್ತಿ ಮಿತ್ರಾವರುಣ ಸ್ವಸ್ತಿ ಭದ್ರೇ ರೇವತೆ ಸ್ವಸ್ತಿ ನೇಂದ್ರಶ್ಚಾಗ್ನಿಶ್ಚ ಸ್ವಸ್ತಿ ನೋ ದದೆ ಕೃತೆ ಸ್ವಸ್ತೈ ನಂತ್ರಾಖ್ಯಮರಿಷ್ಟನೆ ಮಹದ್ಬೋಧಂ ವಾ ಯಸನ್ ದೇವತಾನಾಂ ಧ್ರುವಂತೆ ರಾಜಾವರುಣೋ ಧ್ರುವಂ ದೇವೋ ಬೃಹಸ್ಪತಿಃ ಧ್ರುವಂತ ಇಂದ್ರಶ್ಚಾಗ್ನಿಶ್ಚ ರಾಷ್ಟ್ರಂ ಧಾರಯತಾಂ ಧ್ರುವಂ. ರಕ್ಷಾಬಂಧನ ಪ್ರಕ್ರಿಯೆಯ ಮುಂದುವರೆದ ಭಾಗವನ್ನು ತಾವಿದೀಗ ವೀಕ್ಷಿಸುತ್ತೀರಿ. ಇಲ್ಲಿರುವಂತಹ ಪದ್ಧತಿಗೆ ಅನುಸಾರವಾಗಿ ವೈಖಾನಸ ಆಗಮದ ಪ್ರಕಾರವಾಗಿ ಈ ಉತ್ಸವ ಮೂರ್ತಿಯಲ್ಲಿ ಪ್ರಧಾನ ಬಿಂಬದ ದಿವ್ಯಶಕ್ತಿಯನ್ನು ಆವಾಹಿಸಬೇಕಾಗುತ್ತದೆ. ಅದಕ್ಕಿಂತಲೂ ಮುಂಚೆ ನಡೆಯುವಂತಹ ಉತ್ಸವಗಳಲ್ಲಿ ಮಲಯಪ್ಪ ಸ್ವಾಮಿಯ ತೇಜಸ್ಸು ಶ್ರೀನಿವಾಸನಲ್ಲಿ ಲೀನವಾಗಿರುತ್ತದೆ, ಅಂದರೆ ಪ್ರಧಾನವಾದ ಮೂರ್ತಿಯಲ್ಲಿ ಲೀನವಾಗಿರುತ್ತದೆ. ಆದ್ದರಿಂದಾಗಿ ಅಂತಹ ಪದ್ಧತಿಗೆ ಅನುಸಾರವಾಗಿ ಅವಕ್ಕೆ ಅನುಕೂಲವಾಗುವಂತಹ ರೀತಿಯಲ್ಲಿ ಈ ಮಹತ್ವಪೂರ್ಣವಾದಂತಹ ಪ್ರಕ್ರಿಯೆಗಳನ್ನು ನಿರ್ವಹಿಸಬೇಕು. ಇದೀಗ ಪರಮಾತ್ಮನಿಗೆ ಅರ್ಘ್ಯಪಾದ್ಯಾದಿ ಸೇವೆಗಳನ್ನು ಸಲ್ಲಿಸಲಾಗುತ್ತದೆ. ಅಂತಹ ಪ್ರಕ್ರಿಯೆಯನ್ನು ವೀಕ್ಷಿಸುತ್ತಿದ್ದೀರಿ. ಪರಮಾತ್ಮನು ತನ್ನ ಬಾಲ್ಯವನ್ನು ನೆನಪಿಸಿಕೊಂಡಂತೆ ಕಂಡುಬರುತ್ತದೆ. ಎಲ್ಲ ದೇವತೆಗಳಿಗೂ ಸ್ವಸ್ತಿ, ಶುಭವಾಗಲಿ ಎಂದು ಹಾರೈಸಿ ಅವರು ನೀಡಿದಂತಹ ಉಪಹಾರಾದಿಗಳನ್ನು ಸ್ವೀಕರಿಸಿದ್ದಾನೆ. ಆ ಪರಮಾತ್ಮನ ಆ ಒಂದು ಚಟುವಟಿಕೆಯೇ ಅಂತಹ ವಿಶೇಷವಾದಂತಹ ಸಮುದಾಯದಲ್ಲಿ ಪರಮಾತ್ಮನ ವಿಷಯದಲ್ಲಿ ದೃಢವಾದಂತಹ ನಂಬಿಕೆ ಇದೆ ಎನ್ನುವುದು ಅರ್ಥವಾಗಿದೆ. ಆದ್ದರಿಂದಾಗಿ ಈ ರಕ್ಷಾಸೂತ್ರಗಳನ್ನು ಬಂಧಿಸುವ ಪ್ರಕ್ರಿಯೆಯ ಭಾಗವಾಗಿ ಮಲಯಪ್ಪ ಸ್ವಾಮಿ, ಶ್ರೀದೇವಿ, ಭೂದೇವಿ ಎನ್ನುವಂತಹ ಮೂರು ಬೇರಗಳಿಗೆ ಸಂಬಂಧಪಟ್ಟಂತಹ ಪ್ರಕ್ರಿಯೆಯನ್ನು ನಿರ್ವಹಿಸುತ್ತಿದ್ದಾರೆ. ಅಜ್ಞಾನ, ಅಹಂಕಾರ, ಮಮಕಾರ ಮೊದಲಾದಂತಹ ದುರ್ಗುಣಗಳನ್ನು ಪರಮಾತ್ಮ ಕಿತ್ತೆಸೆದು ಸದ್ಗುಣ ಸ್ವರೂಪದ ಸಹಕಾರದ ಮಂತ್ರವನ್ನು ನಮಗೆ ಅನುಗ್ರಹಿಸಬೇಕು. ಆ ರೀತಿಯಲ್ಲಿ ಪರಮಾತ್ಮನನ್ನು ಪ್ರಾರ್ಥಿಸಬೇಕು. ಮನಸ್ಸಿನ ಕಲ್ಮಶವು ದೂರವಾಗಬೇಕು. ಆದ್ದರಿಂದಾಗಿ ಮನಸ್ಸನ್ನು ನಿರ್ಮಲವಾಗಿ ಇರಿಸಿಕೊಳ್ಳುವ ಪ್ರಕ್ರಿಯೆ ಆಗಮಾದಿ ಶಾಸ್ತ್ರಗಳಲ್ಲಿ ನಿಧಾನಗತಿಯಲ್ಲಿ ಹೇಳಲಾಗಿದೆ. ತ್ವರಿತಗತಿಯಲ್ಲಿ ಆ ಕೆಲಸವು ಸಾಧ್ಯವಾಗದೇ ಇರುವುದರಿಂದಾಗಿ ನಿರಂತರವಾದಂತಹ ಪ್ರಯತ್ನದಿಂದ ಸರ್ವರೂ ಆಶ್ರಯಿಸಿ ಆರಾಧಿಸಿ ಪರಮಾತ್ಮನನ್ನು ಕೃತಾರ್ಥರಾಗಬಹುದು ಎನ್ನುವಂತಹ ಆಶಯ ಅದರಲ್ಲಿ ಅಡಕವಾಗಿದೆ. ಇದೀಗ ತಾವು ವೀಕ್ಷಿಸುತ್ತಿರುವಂತೆ ವಕ್ಷಸ್ಥಲ ಮಹಾಲಕ್ಷ್ಮಿಗೆ ಇದೀಗ ಪ್ರಕ್ರಿಯೆಯನ್ನು ನಿರ್ವಹಿಸಿದ್ದಾರೆ. ಹಾಲು, ಅದೇ ರೀತಿಯಲ್ಲಿ ಅನೇಕ ವಿಧವಾದಂತಹ ದ್ರವ್ಯಗಳನ್ನು ನೈವೇದ್ಯವಾಗಿ ಕೂಡ ಪರಮಾತ್ಮನಿಗೆ ನಿವೇದಿಸಲಾಗುತ್ತದೆ. ಶ್ರಮ ಪರಿಹಾರಕ್ಕಾಗಿ ಮಧುಪರ್ಕಾದಿಗಳನ್ನು ಕೂಡ ಈ ನಂತರದ ಪ್ರಕ್ರಿಯೆಗಳಲ್ಲಿ ಪರಮಾತ್ಮನಿಗೆ ನಿವೇದಿಸುತ್ತಾರೆ. ಭಕ್ತರೆಲ್ಲರಿಗೂ ಪರಮಾತ್ಮನು ಇಂದು ಅತಿಥಿಯಾಗಿದ್ದಾನೆ. ಭಕ್ತರೇ ಆತಿಥೇಯರಾಗಿದ್ದಾರೆ. ಪರಮಾತ್ಮನ ಸೇವೆಯನ್ನು ಮಾಡುವುದಕ್ಕೆ ಭಕ್ತರೆಲ್ಲರೂ ಸಿದ್ಧರಾಗಿದ್ದಾರೆ. ಪರಮಾತ್ಮನು ರಾಜಠೀವಿಯಿಂದ ತಾನು ಮೆರೆಯುತ್ತಾ ಎಲ್ಲ ಸೇವೆಗಳನ್ನು ಕೂಡ ಸ್ವೀಕರಿಸುತ್ತಾ ಅಂಗೀಕರಿಸುತ್ತಾ ಭಕ್ತರೆಲ್ಲರನ್ನು ಕೂಡ ಅನುಗ್ರಹಿಸುತ್ತಿದ್ದಾನೆ. ಇದೀಗ ಆ ಸೂತ್ರಬಂಧನ ಪ್ರಕ್ರಿಯೆ, ರಕ್ಷಾಸೂತ್ರಗಳನ್ನು ತಾವು ನೋಡಬಹುದು. ಈ ಸಂದರ್ಭದಲ್ಲಿ ಆ ರಕ್ಷಾಸೂತ್ರಗಳು ಸಮಸ್ತ ಜನರಿಗೂ ಸುಖವನ್ನು ಉಂಟು ಮಾಡುವಂತಹ ಶುಭ ಸೂಚಕಗಳು. ಆದ್ದರಿಂದಾಗಿ ಅಶುಭಗಳನ್ನು ಹೋಗಲಾಡಿಸುವ ಶಕ್ತಿ ಸಹಜವಾಗಿ ಈ ಸೂತ್ರಗಳಲ್ಲಿ ಅಡಕವಾಗಿದೆ. ಆದ್ದರಿಂದಾಗಿ ಅಂತಹ ಸೂಕ್ಷ್ಮವಾದರೂ ಪರಿಣಾಮಕಾರಿಯಾದಂತಹ ವಿಶಿಷ್ಟವಾದಂತಹ ಪ್ರಕ್ರಿಯೆ ಎಂದು ಇದನ್ನು ಹೇಳಬಹುದಾಗಿದೆ. ಇದೀಗ ತಾವು ವೀಕ್ಷಿಸುವಂತೆ ರಕ್ಷಾಸೂತ್ರಗಳ ಬಂಧನ ಶ್ರೀದೇವಿ, ಭೂದೇವಿ ಹಾಗೂ ಮಲಯಪ್ಪ ಸ್ವಾಮಿಯ ವಿಷಯದಲ್ಲಿ ಪೂರ್ಣಗೊಂಡಿದೆ. ಈಗ ಶ್ರೀದೇವಿ ಅಮ್ಮನವರ ಅಲಂಕಾರಾದಿಗಳನ್ನು ಸ್ವಲ್ಪ ವಿಶೇಷವಾಗಿ ಒಪ್ಪಿಸಿ ಅರ್ಘ್ಯಪಾದ್ಯಾದಿ ಸೇವೆಗಳನ್ನು ನಿರ್ವಹಿಸುತ್ತಾರೆ. ಪರಮಾತ್ಮ ಶಕ್ತಿ ಒಂದೆಡೆಯಾದರೆ ಪರಮಾತ್ಮನನ್ನು ಆಶ್ರಯಿಸಿದಂತಹ ಶಕ್ತಿ ಇನ್ನೊಂದೆಡೆ. ಆದ್ದರಿಂದಾಗಿ ಆತ್ಮಾನಾತ್ಮ ವಿವೇಚನೆ ಎಂದು ಕರೆಯಲ್ಪಡುವಂತಹ ಎರಡು ವಿಧವಾದಂತಹ ವಿವೇಚನೆ ಅದು ಸುಲಭವಾಗಿ ಎಲ್ಲರಿಗೂ ಲಭ್ಯವಾಗುವಂತಹದ್ದಲ್ಲ. ಆದ್ದರಿಂದಾಗಿ ಪರಮಾತ್ಮನನ್ನು ಆಶ್ರಯಿಸಿದವರಿಗೆ ಆ ಮಾರ್ಗವು ತೆರೆದುಕೊಳ್ಳುತ್ತದೆ. ಆದ್ದರಿಂದ ನಿರಂತರವಾದ ಪ್ರಯತ್ನವನ್ನು ಮಾಡುವಂತಹ ಸಾಧಕರು ಎಂದಿಗಾದರೂ ಸನ್ಮಾರ್ಗದಲ್ಲಿ ತೆರಳುವಂತಹ ಅವಕಾಶವಿದೆ. ಆದ್ದರಿಂದಾಗಿ ಆ ಪರಮಪುರುಷನ ದಿವ್ಯ ಚರಣರವಿಂದಗಳನ್ನು ನಮಿಸಿ ಮುಂದೆ ನಡೆಯುವಂತಹ ಪ್ರಕ್ರಿಯೆಗಳನ್ನು ವೀಕ್ಷಿಸೋಣ. ಕಲ್ಯಾಣೋತ್ಸವದ ಭಾಗವಾಗಿ ನಡೆಯುತ್ತಿರುವ ಈ ಪ್ರಕ್ರಿಯೆ ವಿಶೇಷವಾದಂತಹ ರೀತಿಯಲ್ಲಿ ನಡೆಯಲಿಕ್ಕಿದೆ. ನಾಮಕರಣಾದಿ ಪ್ರಕ್ರಿಯೆಗಳನ್ನು ನೆನಪಿಸಿಕೊಡುವಂತಹ ರೀತಿಯಲ್ಲಿ, ಅದೇ ರೀತಿಯಲ್ಲಿ ಅನೇಕ ವಿಧವಾದಂತಹ ಗುರುಕುಲವಾಸದ ನಿಯಮಗಳ ಆ ಬಂಧನಗಳನ್ನು ಅತಿಕ್ರಮಿಸುವಂತಹ ವಿಷಯದಲ್ಲಿ ಅನೇಕ ವಿಧವಾದಂತಹ ಪ್ರಕ್ರಿಯೆಗಳು ಇದರಲ್ಲಿ ಕಂಡುಬರುತ್ತವೆ. ಅವುಗಳನ್ನು ಸೂಕ್ಷ್ಮವಾಗಿ ಗಮನಿಸಿದಾಗ ಮಾತ್ರವೇ ಅರ್ಥವಾಗುವಂತಹದ್ದು. ಇದೀಗ ಅರ್ಘ್ಯಪಾದ್ಯಾದಿ ವಿಧಿವಿಧಾನಗಳನ್ನು ಶ್ರೀದೇವಿ ಭೂದೇವಿಯರಿಗೆ ಅರ್ಚಕರು ಸಮರ್ಪಿಸುತ್ತಿದ್ದಾರೆ. ಆದ್ದರಿಂದಾಗಿ ಆ ಪರಮಾತ್ಮನ ಸಾನ್ನಿಧ್ಯದಲ್ಲಿ ಸುಖಶಾಂತಿಗಳು ಭಕ್ತರಿಗೆ ಕಾಣಸಿಗುತ್ತವೆ. ಇದೀಗ ರಕ್ಷಾಸೂತ್ರ ಬಂಧನ ಪ್ರಕ್ರಿಯೆಯನ್ನು ತಾವು ಮತ್ತೊಮ್ಮೆ ವೀಕ್ಷಿಸುತ್ತೀರಿ. ರಕ್ಷೇ ಮಾಚಲ ಮಾಚಲ, ಓ ರಕ್ಷೇ, ಓ ರಕ್ಷಾ ಕವಚವೇ, ನನ್ನನ್ನು ಬಿಟ್ಟು ಹೋಗದಿರು ಎಂಬುದಾಗಿ ಪ್ರತಿಯೊಬ್ಬ ಭಕ್ತನೂ ಸಹಜವಾಗಿಯೇ ಪ್ರಾರ್ಥನೆಯನ್ನು ಮಾಡುತ್ತಾನೆ. ಎಲ್ಲರ ಭಕ್ತಿಯು ಗಾಢವಾದದ್ದೇ ಆಗಿದ್ದರೂ ಕೂಡ ಪರಮಾತ್ಮನ ಅನುಗ್ರಹದಲ್ಲಿ ಕೆಲವು ತೊಡಕುಗಳು ಇರುವುದನ್ನು ನಾವು ಗಮನಿಸಬಹುದು. ಆ ರೀತಿಯಾಗಿ ಆ ಪರಮಾತ್ಮನ ದಿವ್ಯ ಚರಣಾರವಿಂದಗಳನ್ನು ನಮಸ್ಕರಿಸಿ ಮುಂದೆ ನಡೆಯುವಂತಹ ಅರ್ಚಕರ ರಕ್ಷಾಬಂಧನ ಹಾಗೂ ಮತ್ತಿತರ ಪ್ರಕ್ರಿಯೆಗಳನ್ನು ವೀಕ್ಷಿಸೋಣ. ವರೋಪಚಾರಾದಿಗಳನ್ನು ನಿರ್ವಹಿಸುವುದು ಆ ಪರಮಾತ್ಮನಿಗೆ ವಿವಾಹವನ್ನು ಮಾಡಿಸಿಕೊಡುವಂತಹ ಹಿರಿಯರ ಜವಾಬ್ದಾರಿಯಾಗಿದೆ. ಅದಕ್ಕನುಗುಣವಾದಂತಹ ರೀತಿಯಲ್ಲಿ ಎಲ್ಲ ಪ್ರಕ್ರಿಯೆಗಳು ಕೂಡ ನಡೆದು ಬಂದಿವೆ. ಇದೀಗ ರಕ್ಷಾಸೂತ್ರಗಳನ್ನು ಪಡೆದಿರುವಂತಹ ಅರ್ಚಕರು ಮುಂದಿನ ಪ್ರಕ್ರಿಯೆಗಾಗಿ ಸಿದ್ಧರಾಗುತ್ತಾರೆ. ಅಗ್ನಿ ಪ್ರತಿಷ್ಠಾಪನಾದಿ ಪ್ರಕ್ರಿಯೆಗಳು ಅಕುಂಠಿತವಾಗಿ ನಡೆಯಲಿಕ್ಕಿವೆ. ಅಂತಹ ಅದ್ಭುತವಾದಂತಹ ಒಂದು ಪ್ರಕ್ರಿಯೆಯನ್ನು ನಾವಿದೀಗ ವೀಕ್ಷಿಸುವವರಿದ್ದೇವೆ. ಎಲ್ಲ ಪ್ರಕ್ರಿಯೆಗಳು ಕೂಡ ಮಂತ್ರಸಹಿತವಾಗಿ ನಡೆಯುವಂಥವುಗಳು. ಮಂತ್ರಗಳು ಇಲ್ಲದೆ ಮಾಡುವಂತಹ ಪ್ರಕ್ರಿಯೆ ಅತ್ಯಂತ ಸಾಮಾನ್ಯವಾದದ್ದು. ಆದ್ದರಿಂದಾಗಿ ಈ ಒಂದು ಸಂದರ್ಭದಲ್ಲಿ ಅಗ್ನಿ ಪ್ರತಿಷ್ಠಾಪನೆಗೆ ಬೇಕಾದ ಪ್ರಕ್ರಿಯೆಗಳನ್ನು ವೀಕ್ಷಿಸೋಣ. ಇಂದ್ರಶುದ್ಧೋ ನಾಗೈ ಶುದ್ಧ ಶುದ್ಧಾಭಿರೋದುಭಿಃ ಮಯಿ ದೇವಾಂದ್ರವಣಮಾಯಿ ಜಂತಾಂ ಮಯ್ಯಾಸೈರಸ್ತು ಮಯಿ ದೇವಹೂತಿಃ ದೈವ್ಯಾಹೋತಾರಾವೃಷಂತ ಪೂರ್ವಾನಿಷ್ಟಾಸ್ಯಾಮ ತನುವಾ ಸುಬೇರಾಹ ಶಿವಾನಶ್ವಂತು ಪೃಥ್ವೇದನ್ನೋ ಶಾತಾ ಪೃಥ್ವೇದೋಗಶಾತಾ ಭೂತಶತನೇನ ಸೌಮ್ಯಾ ಕೃಣುದ್ಭಗುಂ ರತನಾಹೋತ ವಿಗುಂ ತದ್ ತತ್ಸ ವಿತರ್ವರೇಣ್ಯಂ ಭರ್ಗೋ ದೇವಸ್ಯ ಧೀಮಹಿ ಧಿಯೋ ಯೋ ನ ಪ್ರಚೋದಯಾತ್. ತತ್ಸವಿತರ್ವರೇಣ್ಯಂ ಭರ್ಗೋ ದೇವಸ್ಯ ಧೀಮಹಿ ಧಿಯೋ ಯೋ ನ ಪ್ರಚೋದಯಾತ್. ಜಾತವೇದೋಗ್ನಿಂ ಗೃಹೀತ್ವಾ ಜಾತವೇದೋ ಭುವನಸ್ಯ ರೇತೋ ಹಜಂಚದಪದಗ್ನಿಶ್ಯತೆ ಅಗ್ನಿಮತ್ಸತ್ತಾದಹಬ್ಜಗಂ ಸಮೀ ಗರ್ಭಾಜನೇನ್ಯೋಮಯೋಗೋ ಕೃತಪ್ರದೇಕ ಕೃತಯೋನಗ್ನೇ ಕೃತಸಮಿದ್ಯೋ ಕೃತಮಸ್ಯಾನ್ನಂ ಕೃತಪ್ರಭಸ್ಮಾ ಅಜುರ್ದಾಗ್ನೇ ಹವಿಜಾಜುಷಾಣೋ ಕೃತಪ್ರದೇಕ ಕೃತಯೋನಿರೇದೆ ತತ್ಸವಿತರ್ವರೇಣ್ಯಂ ಭರ್ಗೋ ದೇವಸ್ಯ ಧೀಮಹಿ ಧಿಯೋ ಯೋ ನ ಪ್ರಚೋದಯಾತ್. ಅದಿತೇನ ಮನ್ಯಸ್ವ ಹನುಮತೇನ ಮನ್ಯಸ್ವ ಸರಸ್ವತೇನ ಮನ್ಯಸ್ವ ದೇವಸವಿಧಪ್ರಸುಮ ಓಂ ಬ್ರಹ್ಮಜ್ಞಾನಮೃತಂ ಪುರಸ್ತಾತ್ಮತಃ ಮೇನಾವಹ ಸ ಬುದ್ಧ್ಯಾಪಮಾಸ್ವಿಷ್ಟಾ ತದಸ್ಯ ಓಂ ಭೋ ಬ್ರಹ್ಮಾಣಮಾವಾಹಯಾಮಿ ಪ್ರಜಾಪತಿಮಾವಾಹಯಾಮಿ ಹಿರಣ್ಯಗರ್ಭಮಾವಾಹಯಾಮಿ ಪಿತಾಮಹಮಾವಾಹಯಾಮಿ ಬ್ರಹ್ಮಣೇ ನಮಃ. ಇದಮಾಸನಂ ಸೋಮೋ ದೇನಕಂ ಸೋಮಾರ್ವಂತಮಾಟಕಂ ಸೋಮೋ ವೀರಂಕರ್ಮಣ್ಯಂ ದದಾತು ಸಾಧನ್ಯಂ ವಿದತ್ತಕಂ ತಪೇಜಂ ಪತಶ್ರವಣಂ ಜ್ಯೋತದಾಂ ತಸ್ಮೈ. ಓಂ ಭೂ ಸೋಮಮಾವಾಹಯಾಮಿ ಯಜ್ಞಾಂಗಮಾವಾಹಯಾಮಿ ಇಂದುಮಾವಾಹಯಾಮಿ ಚಂದ್ರಮಾವಾಹಯಾಮಿ ಸೋಮಾಯ ನಮಃ. ಇದಮಾಸನಂ ಬ್ರಹ್ಮಸೋಮಾಯ ನಮಃ. ಪಾದ್ಯಂ ಸಮರ್ಪಯಾಮಿ ಅರ್ಘ್ಯಂ ಸಮರ್ಪಯಾಮಿ ಆಚಮನಿಂ ಸಮರ್ಪಯಾಮಿ ಬ್ರಹ್ಮಸೋಮಾಯ ನಮಃ. ಪುಣ್ಯಪುಷ್ಪೈಃ ಪೂಜಯಾಮಿ ಬ್ರಹ್ಮಸೋಮಾಯ ನಮಃ. ಗ್ಲೋಪಹಾರ ನಿವೇದಯಾಮಿ ತಾಂಬೂಲಂ ಸಮರ್ಪಯಾಮಿ ಬ್ರಹ್ಮಸೋಮಾಯ ನಮಃ. ಸರ್ವೋಪಚಾರಾನ್ ಸಮರ್ಪಯಾಮಿ ಬ್ರಹ್ಮನ್ ಪ್ರೋಕ್ಷಿಷ್ಯಾಮಿ ಸೋಮ ಪ್ರೋಕ್ಷಿಷ್ಯಾಮಿ ಪ್ರೋಕ್ಷಯಜ್ಞಂ ದೇವತಾವೃತಗಿತ್ವನ್ನಾಕಸ್ಯ ಪೃಷ್ಠೇಜಮಾನೋऽಸ್ತು ಸಪ್ತ ಋಷೀಣಾಗಂ ಚ ಕೃತಾಂ ಯತ್ರ ಲೋಕತತ್ರಯಮಗ್ನಂ ಯಜಮಾನಂ ಚ ದೇಹಿ. ಓಂ ಪ್ರೋಕ್ಷ್ಯ ಪಾತ್ರಾದಾದಾವಮಾಧಾಯ. ಪವಿತ್ರೇಸ್ತೋ ವೈಷ್ಣವ್ಯಸ್ತೋ ಅಗ್ನಿಯೇಸ್ತೋ ವಾಯುಭೂತೇಸ್ತೋ ವಿಷ್ಣೋ ಮನಸಾ ಭೂತೇಸ್ತೋ ಯಜ್ಞಸ್ಯ ಪಾವನೇಸ್ತಃ ದಿವೇತ್ವಾ ಅಂತರಿಕ್ಷಾಯತ್ವಾ ಪೃಥಿವ್ಯೈತ್ವಾ ಪೋಷಾಯತ್ವಾ ಸ್ವಾಹ ದೇವೇಭ್ಯಃ. आदित्यव्यञ्जनमसे पृष्ठमतो विष्णोस्तोपोऽसि दक्षिणतो विष्णोस्तोपोऽसि उत्तरतो विष्णोस्तोपोऽसि प्राच्यां विष्णोस्तोपोऽसि श्रुतासे ध्रुवासे ध्रुवासे दारुणासे विष्णुमावाहयामि महाविष्णुमावाहयामि सदा विष्णुमावाहयामि यापि नारायणमावाहयामि ब्रह्मं प्रणेष्यामि जमानवाचं गच्छ सोम प्रणेष्यामि जमानवाचं गच्छ प्रणयज्ञं देवतावर्तव्युत्पन्नाकस्य यजमानोऽस्तु सप्तऋषीणागुं सुकृतां यत्र लोक तत्रैव यजमानं च देहि। ॐ प्रणय को वो जनत्को सवो जनत्को सव्यसन्तान् विशः पात्राणि देव यज्ञानि। दक्षिणपटतो ब्राह्मेण तीर्थेन प्रजापतिमावाहयामि इन्द्रमावाहयामि अग्निमावाहयामि शिवमावाहयामि अग्निमावाहयामि सोममावाहयामि अग्निशोमावाहयामि प्रजापतिमावाहयामि ब्रह्माणमावाहयामि वसूनावाहयामि मरुतानावाहयामि रुद्राणावाहयामि आपो उपस्पृश्य श्रीविष्णुमावाहयामि बृहस्पतिमावाहयामि मित्रमावाहयामि वरुणमावाहयामि आदित्यानावाहयामि अश्विनमावाहयामि पूषणमावाहयामि कक्षमावाहयामि कक्षदेवसोमावाहयामि उपाद्रग्नमावाहयामि यज्ञदेवस्मान् देवानावाहयामि सर्वदेवानावाहयामि आद्यभागे प्रजापतिश्च निर्वपामि इन्द्रादिश्च निर्वपामि अग्नेदिश्च निर्वपामि सोमादिश्च निर्वपामि अग्निसोमादिश्च निर्वपामि प्रजापतिश्च निर्वपामि ब्रह्मणादिश्च निर्वपामि वसुभ्योदिश्च निर्वपामि मरुभ्योदिश्च निर्वपामि रुद्रेभ्योदिश्च निर्वपामि अवोपस्पृश्य श्रीविष्णुवेदिश्च निर्वपामि बृहस्पतेदिश्च निर्वपामि मित्रादिश्च निर्वपामि वरुणादिश्च निर्वपामि आदित्येभ्योदिश्च निर्वपामि अश्विभ्यागुश्च निर्वपामि पूष्णादिश्च निर्वपामि कक्षादिश्च निर्वपामि कक्षदेवतसोमादिश्च निर्वपामि उपासरज्ञादिश्च निर्वपामि यज्ञदेवेभ्यो देवेभ्योदिश्च निर्वपामि आद्यन्त प्रतिष्ठयामि चरन्द्र प्रतिष्ठयामि अग्ने ज्योतिरसि समिति स्वाहा अमृतृणमसि वारुणमसि अन्तरितकं रक्ष अन्तरितारातयः प्रत्युष्टकं रक्ष प्रत्युष्टारातयः चिक्पति स्वापुना त्वच्चिद्रेण पवित्रेण पसो सूर्यस्य रश्मिभिः स्वाहा वाक्पति स्वापुना त्वच्चिद्रेण पवित्रेण पसो सूर्यस्य रश्मिभिः स्वाहा देवस्वापुना त्वच्चिद्रेण पवित्रेण पसो सूर्यस्य रश्मिभिः स्वाहा। कलशं पूर्णा समितो गृहीत्वा मूलाग्र्याकृतं पुरुषयित्वा अभ्यर्च्य अक्षत आध्याञ्चुरुभिः इन्द्राय नमः अग्नये नमः यमाय नमः निरुदये नमः वरुणाय नमः वायवे नमः कुबेराय नमः ईशानाय नमः अग्नये नमः जातवेदसे नमः सहोदसे नमः जनाब्रह्मे नमः विसर्पिणे नमः अग्निपुरुषाय नमः अतिथेन मन्यस्व अनुमतेन मन्यस्व सरस्वतेन मन्यस्व देवसविधः प्रसूवा। ब्रह्मन् सोमत्वमाधास्वा आदस्वा समेत यस्माः आगार मुहूर्तस्तु मुहूर्तोऽस्तु। परदेन पुष्पा वाजव्यादाग्नेयान्तं प्रजापतये स्वाहा नैऋत्याधीशानान्तं इन्द्राय स्वाहा अग्नये स्वाहा सोमाय स्वाहा अग्निसोमाभ्याग स्वाहा प्रजापतये स्वाहा ब्रह्मणे स्वाहा वसुभ्य स्वाहा मरुभ्य स्वाहा रुद्रेभ्य स्वाहा अपोपस्पृश्य श्रीविष्णवे स्वाहा बृहस्पतये स्वाहा मित्राय स्वाहा वरुणाय स्वाहा आदित्येभ्य स्वाहा अश्वभ्याग स्वाहा पूष्णे स्वाहा कक्षाय स्वाहा कक्षदेवतसोमाय स्वाहा उपासनज्ञाय स्वाहा यज्ञदेवेभ्यो देवेभ्य स्वाहा सर्वदेवेभ्य स्वाहा ओम भू स्वाहा ओम भुव स्वाहा ओगुं सुव स्वाहा ओम भूर्भुव सुव स्वाहा आदितेन्वमग्गुस्ताः अणमदेन्वमग्गुस्ताः सरस्वतेन्वमग्गुस्ताः देवसविधः प्रासावीः प्राणानाजिम्यास्यां सुपदो श्री श्रीनिवासस्वामिनः वैवाहिकोत्सकर्माङ्गोपासनाख्यो सर्वदोष प्रायश्चित्तार्थम् अतो देवादिवैष्णवं होष्ये ऋतेन मन्यस्व अनुमतेन मन्यस्व सरस्वतेन मन्यस्व देवसविधः प्रसुवा ओम मतो देवावन्तराय धाम विष्णुर्विचक्रमे पृथिव्या सप्तधाम विस्वाहा इदं विष्णुर्विचक्रमे त्रयधानदते पदं समूढमस्य भागं श्रे स्वाहा त्रीणि पदा विचक्रमे विष्णुर्गोपादाभ्यः ततो धर्माणि धारयन् स्वाहा विष्णो कर्माणि पश्यतयतो व्रतानि वस्पसे इन्द्रस्य युद्धस्य का स्वाहा तद्विष्णोः परमं पदकं ददामश्चिन्त शूरयः दिवेव चक्षुराददग्गु स्वाहा तद्विप्रासो विपञ्चवो जाग्रवागुं तस्यमिन्दते विष्णोर्यत्परं पदग्गु स्वाहा ओम भू स्वाहा ओम भुव स्वाहा ओगुं सुभ स्वाहा ओम भूर्भुव सुभ स्वाहा। अतिदेन्वमग्गुस्ताः अनुमदेन्वमग्गुस्ताः सरस्वतेन्वमग्गुस्ताः देवदविध प्रासावीः। చక్కని గుణవంతుడు సరి నీకు మగడాయ, చక్కని గుణవంతుడు సరి నీకు మగడాయ, ఎక్కువైన నీ భాగ్యమేమని చెప్పుదమే, చక్కని గుణవంతుడు సరి నీకు మగడాయ, ఎక్కువైన నీ భాగ్యమేమని చెప్పుదమే, చక్కని గుణవంతుడు సరి నీకు మగడాయ. నేడే ఫలించగదే కలలు నీకిప్పుడే నిక్కలలాయనే, నెలతని నోములు నేడే ఫలించగదే కలలు నీకిప్పుడే నిక్కలలాయనే. సగినాను అతివచనమే తలచగాని విభుడు తానే ఇందువచను, పలికిన సగినాను అతివచనమే తలచగాని విభుడు తానే ఇందువచను, చక్కని గుణవంతుడు సరి నీకు మగడాయ, ఎక్కువైన నీ భాగ్యమేమని చెప్పుదమే, చక్కని గుణవంతుడు సరి నీకు మగడాయ. పూజలు తుదకెక్కెగదవే ఎల్లగా నీ కోరికలు ఈడేరినే, తుల్లిటి మీ పూజలు తుదకెక్కెగదవే ఎల్లగా నీ కోరికలు ఈడేరినే. ఎదుటనున్నాడు, చక్కని గుణవంతుడు సరి నీకు మగడాయ, ఎక్కువైన నీ భాగ్యమేమని చెప్పుదమే, చక్కని గుణవంతుడు సరి నీకు మగడాయ. ఎన్నికలు నెరవేరగరవే. ఇష్టములాయ గదవే. శ్రీ వెంకటేశుడు నిన్ను చేరి కూడినాడు. దేవులవైతివి వావిదిష్టములాయ గదవే. శ్రీ వెంకటేశుడు నిన్ను చేరి కూడినాడు. చక్కని గుణవంతుడు సరి నీకు మగడాయ. ఎక్కువైన నీ భాగ్యమేమని చెప్పుదమే. చక్కని గుణవంతుడు సరి నీకు మగడాయ. లోకే నిర్వాహకోరకితనేయ కటాక్షలీలాం శ్రీరంగహర్మ్యతలమంగళ దివ్యరేఖాం శ్రీరంగరాజమహిషీం శ్రియమాశ్రయామః. అత భగవతో మహాపురుషస్య శ్రీమదాదినారాయణస్య అచింత్యాత్పరిమితశక్త్యా ప్రియమాణస్య మహాజలోకస్య మధ్యే పరిభ్రమమానానామనేకకోటి బ్రహ్మాండానామేకతమే పృథివ్యప్తేజో వాయువ్రాకాశ మహదవ్యక్తాఖ్య సప్తావరుణైరావృతే అస్మిన్ మహతి బ్రహ్మాండే ఆధారశక్తి శ్రీవరాహ కూర్మానంతాష్ట దిగ్గజో ప్రతిష్ఠితానాం అతల వితల సుతల తలాతల రసాతల మహాతల పాతాళాఖ్య సప్తలోకానాం మూర్ధ్వభాగే భూలోకే భువర్లోక సువర్లోక మహర్లోక జనోలోక తపోలోక సత్యలోకాఖ్య షల్లోకానామతో భాగే మహానాళాయమానస్య ఫణిరాజస్య సహస్రఫణాఫణిమండలమండితే ఐరావత పుండరీక వామన కుముదాంజన పుష్పదంత సార్వభౌమ అష్టదిగ్దండి శుంఠాద్దండోద్దంభితే అమరావతే తేజోపతే శున్యమన రక్షోపతే చిందుమతే గంధవత్యలకావశేత్పశోపతే త్వట్టదేవపరే విరాజితే ఇంద్రాగ్నేయమనిరుతువరుణ వాయు కుబేర ఈశానాఖ్య అష్టలోకపాలక పరిపాలితే లోకాన్ లోకాన్ చలవలయితే లవణేక్షుద్రాసర్పిర్దక్షేణ శుద్ధోదకాఖ్య సప్తార్ణ పరివృతే జంబో బ్లక్షకుచక్రౌంచ శాకశాల్ పుష్కరాఖ్య సప్తద్వీపదే పితే మహేంద్రమలయమదృక్ష్వేదంద్యపారియాత్రాఖ్య సప్తకులపర్వత విరాజితే భారతకం పురుష హనీరామృతభద్రాస్వకేతుమాల హిరణ్యకరమణకు కురువర్షాఖ్యన వరుషాణాం మధ్యే భరతవర్షే భరతఖండే మహాసరోర్హాకార 50 కోటి యోజన విస్తీర్ణ భూమండలే లక్షయోజన విస్తీర్ణ జంబోద్వీపే దండకారుణ్యే ప్రజాపతిక్షేత్రే కర్మభూమౌ అవంతే కురుక్షేత్రాది సమభూమధ్యరేఖాయాः పూర్వదిగ్భాగే కృష్ణా కావేర్యోర్మధ్య ప్రదేశే శ్రీ ఆదివరాహ క్షేత్రే వెంకటాచలే సకల దేవతా సన్నిధౌ సకల జగత్రష్టుః ప్రార్థయద్వేమనో బ్రాహ్మణో ద్వితీయ ప్రార్థే ప్రథమ వర్ష ప్రథమ పక్ష ప్రథమేహని ద్వితీయాయామే ఇహ జన్మని చ హేదక్షర పర్యంతం బాల్య యవ్వన కౌమార వార్ధకేషు రహసి ప్రకాశే చ ఆవృత్తనావృత్త మహాపాతకాది సమస్త దుర్దక్షయార్థం దశపూర్వేషాం దశాపరేషాం మధ్వంశ్యానాం మాతృవంశ్యానాం సర్వేషాం మిత్రోణాం చ కుంభే పాకులోపి చ దామాధిపసంగాతः కాలసూత్రవిధేభ్యో మహాఘోరేభ్యో నరకేభ్యः వృత్తైస్థలే సూర్యమండలపర్యంతం ఆమోద బ్రహ్మోద సంహోద వైకుంఠాఖ్యలోకేషు సాలోక్య సారూప్య సామీప్య సాయుధ్యమితి చతుర్విధ మోక్షబలసిద్ధ్యర్థం శ్రీలక్ష్మీనారాయణ ప్రీత్యర్థం భృగుమణి చిత్రకస్య మాదిభిः కోటి చాతుర్లక్ష ప్రణాళేన దివ్య వైదిక విధానేన నానావిధ శాస్త్రోక్త మార్గేణ వేదోక్త ప్రకారేణ విఘనసోక్త ప్రకారేణ హేమాద్రకన్యాదాన ఫలావాప్త్యర్థం కన్యాదానం కారిష్యే. అస్య శ్రీమదాదినారాయణస్య అనేక కోటి బ్రహ్మాండ నాయకస్య అనంత కళ్యాణ గుణగణక గాంభీర్యస్య దివ్యమంగళ విగ్రహస్య శంఖచక్ర గదా పద్మాంకిత కోటి సూర్య ప్రకాశస్య శ్రీమతో వైకుంఠ నాయకస్య శ్రీమద్వైగానస భగవత్శాస్త్రోక్త మార్గేణ ఆంగేనస భారస్పత్య భారద్వాజ త్రయారుషేయ ప్రవరాన్విత భారద్వాజ గోత్రోద్భవస్య పంచవిధవ్యోహ ప్రవర్తమానస్య పరతద్విభవవ్యోహంతర్యామి అర్చావతారస్వరూపస్య శ్రీ మహావిష్ణోః పరబ్రహ్మణోన్నత్రే ఆంగేరస భారస్పత్య భారద్వాజ త్రయారుషేయ ప్రవరాన్విత. భారద్వాజ గోత్రోద్భవస్య జగత్కారణభూతస్య మూల ప్రకృతి స్వకీయమానస్య త్రిగుణాత్మకస్య గుణత్రయాక్షాదివశాద్ ఉత్పస్థితలయకారణభూతస్య శ్రీ మహావిష్ణోః పరవాసుదేవ శర్మణః పౌత్రాయ ఆంగేరస భారస్పత్య భారద్వాజ త్రయారుషేయ ప్రవరాన్విత భారద్వాజ గోత్రోద్భవస్య సమస్త దేవత నికుటమణిగణ విజృంభిత పాదార విందస్య శ్రీ మహావిష్ణోః ఆదినారాయణ శర్మణః పుత్రాయ ఆంగేరస భారస్పత్య భారద్వాజ త్రయారుషేయ ప్రవరాన్విత భారద్వాజ గోత్రోద్భవాయ భక్తలోక పరిపాలనాయ కిరీటహార కేజోర దివ్యాభరణ భూషితాయ దివ్య కౌస్తుభాలంకృతాయ దివ్య పీతాంబరధరాయ దివ్యమాల్యోశోభితాయ ప్రపన్న పారిజాతాయ నిజావతారాయ స్వర్ణ గరుడ వాహనారూఢాయ అచింత్యాత్మక నిత్య యవ్వన స్వభావ లావణ్య తేజో రత్నాకరాయ అఖిల శాఖాధ్యాయినో అఖిల లోక పవిత్ర గోత్రాయ శ్రవణ నక్షత్రే మకర రాశో జాతాయ శ్రీ శ్రీనివాస స్వామి పరబ్రహ్మణే వరాయ. ఋగ్యదుశ్యామాధర్వణ సకల వేదాధ్యాయిని భార్గవత్యోనోప్రవాణ ఔర్వమేదుల పంచారుషేయ ప్రవరాన్విత భార్గవత గోత్రోద్భవీ సర్వాలంకారవదే సురాంగణా సంసేవిత పాధారవిందాం శ్రీ మహావిష్ణోః వక్షస్థల నివాసిని ఆనందమునాత్మికాం మూల ప్రకృతి రూపాం ఉత్తరఫల్గుణీ నక్షత్రే కన్యారాసో జాతాం ఇమాం శ్రీదేవీ నామ్నీం కన్యాం వృణీమహే వృణీత్వం దాస్యామి. ఋగ్యజుశ్యామాధర్వణ సకల వేదాధ్యాయిని కాశ్యపావత్సారణై ధ్రువత్రయారుషేయ ప్రవరాన్విత కాశ్యపస గోత్రోద్భవీ సర్వాలంకారవతీ సురాంగణా సంసేవిత పాధారవింద శ్రీ మహావిష్ణోః అత్యంత మనోహరీ అత్యంత సౌందర్యవతీ రేవతీ నక్షత్రే మినరాసో జాతాం కశ్యప ప్రజాపతే సంకల్పతనయాం ఇమాం భూదేవీ నామ్నీం కన్యాం వృణీమహే వృణీత్వం దాస్యామి. కన్యాం కనక సంపన్నాం కనకాభరణైర్యుతాం ఉదాస్యామిష్టవేదుభ్యం బ్రహ్మలోక చికేశయేద్ కన్యాం స్వరంకృతాం సాధ్వీం సుశీలాయ సుమేధసే మాం కన్యాం ప్రదాస్యామి ప్రీణాతు కమలాపతిః కన్యాదాన ముహూర్తస్తు ముహూర్తోస్తు సుప్రతిష్ఠితమస్తు. ನಮೋ ವೆಂಕಟೇಶಾಯ. ತಿರುಗಿರಿಯಲ್ಲಿ ನೆಲೆಗೊಂಡು ಭಕ್ತರನ್ನು ಅನುಗ್ರಹಿಸುತ್ತಿರುವ ಪರಮಾತ್ಮನ ಕಲ್ಯಾಣೋತ್ಸವ ಕಾರ್ಯಕ್ರಮದ ಪ್ರಧಾನ ಘಟ್ಟವಾದಂತಹ ಮಾಂಗಲ್ಯ ಧಾರಣೆಗೆ ಸಂಬಂಧಪಟ್ಟ ಪ್ರಕ್ರಿಯೆಗಳು ಪ್ರಾರಂಭವಾಗಿವೆ. ಮಂಗಳಮಯನಾದಂತಹ ಪರಮಾತ್ಮನು ಶ್ರೀದೇವಿ ಭೂದೇವಿ ಸಹಿತನಾಗಿ ಸಕಲೈಶ್ವರ್ಯಗಳೊಂದಿಗೆ ಭಕ್ತರನ್ನು ಅನುಗ್ರಹಿಸುವ ನಿಟ್ಟಿನಲ್ಲಿ ಈ ಎಲ್ಲ ಸೇವೆಗಳನ್ನು ಕೂಡ ಪರಮಾತ್ಮ ಸ್ವೀಕರಿಸುತ್ತಿದ್ದಾನೆ. ಭಕ್ತರೆಲ್ಲರೂ ಅತ್ಯಂತ ಭಕ್ತಿಪೂರ್ವಕವಾಗಿ ಪರಮಾತ್ಮನನ್ನು ಆರಾಧಿಸುತ್ತಾ ಕೃತಾರ್ಥರಾಗುತ್ತಿರುವಂತಹ ಸಂದರ್ಭವನ್ನು ಕೂಡ ತಾವೀಗ ವೀಕ್ಷಿಸುತ್ತಿದ್ದೀರಿ. ಅಜ್ಞಾನಿನಾ ಮಯಾ ದೋಷಾನ್ ಅಶೇಷಾನ್ ವಿಹಿತಾನ್ ಹರೇ ಕ್ಷಮಸ್ವತ್ವ ಕ್ಷಮಸ್ವತ್ವ ಎಂದು ಪರಮಾತ್ಮನನ್ನು ಭಕ್ತರು ಪ್ರಾರ್ಥಿಸುತ್ತಾರೆ. ಪರಮಾತ್ಮನನ್ನು ಆಶ್ರಯಿಸುವುದು, ಭಜಿಸುವುದು, ಆರಾಧಿಸುವುದು, ಶರಣಾಗುವುದು, ಹೀಗೆ ಇವೆಲ್ಲವೂ ಕೂಡ ಭಕ್ತಿಯಲ್ಲಿ ಅತ್ಯಂತ ಉತ್ಕೃಷ್ಟವಾದಂತಹ ಪ್ರಕ್ರಿಯೆಗಳಾಗಿವೆ. ಅನೇಕ ಅಪರಾಧಗಳನ್ನು ಮಾಡಿಯೂ ಪರಮಾತ್ಮನನ್ನು ಆಶ್ರಯಿಸಿ ಅದರಿಂದ ನಿಷ್ಕೃತಿಯನ್ನು ಹೊಂದಬಹುದಾಗಿದೆ. ಆ ರೀತಿಯಾಗಿ ಪರಮಾತ್ಮನು ಸದಾ ನಮ್ಮನ್ನು ಉದ್ಧರಿಸುವಂತಹ ಕಾರ್ಯದಲ್ಲಿ ಸಂಸಿದ್ಧನಾಗಿದ್ದಾನೆ. ಭಕ್ತರೆಲ್ಲರೂ ಕೂಡ ಆ ಪರಮಾತ್ಮನ ದಾಸರಾಗಿದ್ದಾರೆ. ಪರಮಾತ್ಮನು ಎಲ್ಲ ಭಕ್ತರನ್ನು ಕೂಡ ಮೇಲೆತ್ತುವಂತಹ, ಉದ್ಧರಿಸುವಂತಹ ಪ್ರಕ್ರಿಯೆಯನ್ನು ನಿರಂತರವಾಗಿ ನಡೆಸಿದ್ದಾನೆ. ಭಕ್ತವತ್ಸಲನಾದಂತಹ ಪರಮಾತ್ಮನು ಆಶ್ರಿತ ಜನ ಪೋಷಕನಾಗಿದ್ದಾನೆ. ಆಶ್ರಯಿಸಿರುವಂತಹ ವ್ಯಕ್ತಿಗಳ ಯೋಗಕ್ಷೇಮಗಳನ್ನು ಪರಮಾತ್ಮ ನೋಡಿಕೊಳ್ಳುತ್ತಾನೆ. ಸಕುರುದೇವ ಪ್ರಪನ್ನಾಯ ತವಾಸ್ಮೀತಿ ಚ ಯಾಚತೆ ಅಭಯಂ ಸರ್ವಭೂತೇಭ್ಯಃ ದದಾಮ್ಯೇತದ್ವ್ರತಂ ಮಮ ಎಂದು ಪರಮಾತ್ಮ ತಿಳಿಯಪಡಿಸಿದ್ದಾನೆ. ಅಂತಹ ದೃಢವಾದಂತಹ ವ್ರತವನ್ನು ಪರಮಾತ್ಮನು ಕೈಗೊಂಡಿರುವಾಗ ಸುಲಭತರವಾದಂತಹ ಮಾರ್ಗವೂ ಇದೇ ಆಗಿರುವಾಗ ಇದನ್ನು ಬಿಟ್ಟು ಇನ್ನೊಂದನ್ನು ಆಶ್ರಯಿಸುವುದು ಹೆಡ್ಡತನವಾಗುತ್ತದೆ. ಆದ್ದರಿಂದಾಗಿ ಕಲಿಯುಗದ ಭಕ್ತರು ಅತ್ಯಂತ ಸುಲಭವಾಗಿ ಕೃತಾರ್ಥರಾಗಬಹುದು ಎಂಬುದಾಗಿ ಪುರಾಣಗಳು ತಿಳಿಸಿವೆ. ಇದಕ್ಕಿಂತಲೂ ಸುಲಭವಾದ ಪರಮಾತ್ಮನ ಅನುಗ್ರಹವನ್ನು ಸಾಧಿಸಿಕೊಡುವಂತಹ ಕಾಲ ಇನ್ನೊಂದಿಲ್ಲ ಎಂಬುದಾಗಿ ಹೇಳಲಾಗಿದೆ. ಆದ್ದರಿಂದಾಗಿ ಸುಲಭವಾಗಿ ಸಿದ್ಧಿಯನ್ನು ಪಡೆಯಬಹುದಾದಂತಹ ಅನುಕೂಲತೆಯು ಕೂಡ ಈ ಕಾಲದಲ್ಲಿರುವುದರಿಂದ ಶ್ರೇಷ್ಠವಾದಂತಹ ಕಾಲವನ್ನಾಗಿ ಇದನ್ನು ಪರಿಗಣಿಸಿದ್ದಾರೆ. ಹೀಗೆ ಪರಮಾತ್ಮನ ಈ ಒಂದು ಅವತಾರವು ಉಳಿದ ಕಲಿಯುಗದಲ್ಲಿ ಇದ್ದಂತೆ ಕಂಡುಬರುವುದಿಲ್ಲ. ಆದರೆ ಈ ಕಲಿಯುಗದಲ್ಲಿ ಮಾತ್ರ ಭಕ್ತರೆಲ್ಲರಿಗೂ ಇದು ಅತ್ಯಂತ ಮಹತ್ವಪೂರ್ಣವಾದಂತಹ ವರವಾಗಿ ಶೋಭಿಸುತ್ತಿದೆ. ಅಂತಹ ಮಹತ್ವಪೂರ್ಣವಾದಂತಹ ಈ ಒಂದು ಪ್ರಕ್ರಿಯೆಯನ್ನು ತಾವಿದೀಗ ವೀಕ್ಷಿಸುತ್ತಿದ್ದೀರಿ. ಶುಭಕರವಾದಂತಹ ಈ ಒಂದು ಪರಮಾತ್ಮನ ಪ್ರಕ್ರಿಯೆಯನ್ನು ತಾವೆಲ್ಲರೂ ಕೂಡ ವೀಕ್ಷಿಸುತ್ತಾ ಕೃತಾರ್ಥರಾಗಬಹುದಾಗಿದೆ. ಈ ಮಂಗಳಕರವಾದಂತಹ ಒಂದು ವಿಧಿವಿಧಾನಗಳನ್ನು ಈ ಸಂದರ್ಭದಲ್ಲಿ ನಿರ್ವರ್ತಿಸುತ್ತಿರುವುದನ್ನು ತಾವು ಗಮನಿಸುತ್ತಿದ್ದೀರಿ. ಶುಭಕರನಾಗಿರುವಂತಹ ಪರಮಾತ್ಮನ ಈ ಒಂದು ಪ್ರಕ್ರಿಯೆ, ಈ ವಿಧಿವಿಧಾನಗಳು ಎಲ್ಲರಿಗೂ ಶುಭವನ್ನು ಉಂಟು ಮಾಡುವಂತಹದ್ದಾಗಿದೆ. ಅರ್ಘ್ಯಪಾದ್ಯಾದಿ ವಿಧಿಯನ್ನು ನಿರ್ವಹಿಸುತ್ತಿದ್ದಾರೆ. ಆವಾಹಿತ ಸೌಭಾಗ್ಯ ದೇವತೆಗೆ ಅರ್ಘ್ಯಪಾದ್ಯಾದಿ ಪ್ರಕ್ರಿಯೆಗಳನ್ನು ಈ ಸಂದರ್ಭದಲ್ಲಿ ಇತ್ತು ಭಕ್ತಜನರಿಗೆ ಅನುಕೂಲವಾಗುವಂತಹ ರೀತಿಯಲ್ಲಿ ಪ್ರಕ್ರಿಯೆಯನ್ನು ನಡೆಸಿಕೊಡುತ್ತಿರುವುದನ್ನು ತಾವಿದೀಗ ವೀಕ್ಷಿಸುತ್ತಿದ್ದೀರಿ. ಈ ರೀತಿಯಾದಂತಹ ಒಂದು ಮಂಗಳಕರವಾದಂತಹ ಒಂದು ಪ್ರಕ್ರಿಯೆಯನ್ನು ಈ ಸಂದರ್ಭದಲ್ಲಿ ನಿರ್ವರ್ತಿಸುತ್ತಾ ಮಾಂಗಲ್ಯ ಧಾರಣೆಯ ಒಂದು ವಿಧಿವಿಧಾನಕ್ಕೆ ಈ ಪ್ರಕ್ರಿಯೆಯನ್ನು ನಡೆಸಿಕೊಡುತ್ತಿರುವುದನ್ನು ತಾವಿದೀಗ ಗಮನಿಸುತ್ತಿದ್ದೀರಿ. ಸಕಲ ಲೋಕ ಶುಭಂಕರನಾಗಿ ನಿಂತಿರುವಂತಹ ಪರಮಾತ್ಮನ ಈ ಒಂದು ದಿವ್ಯವಾದ ಕಲ್ಯಾಣೋತ್ಸವ ಕಾರ್ಯಕ್ರಮ ಎಲ್ಲ ಭಕ್ತರಿಗೂ ಕೂಡ ವರದಾಯಕವಾದದ್ದು. ಈ ಮಾಂಗಲ್ಯ ಧಾರಣೆಯ ಅದ್ಭುತವಾದಂತಹ ಸಂದರ್ಭವನ್ನು ಇದೀಗ ವೀಕ್ಷಿಸೋಣ. प्रजापतिस्तोमगुं राजा नमसृजतां तन्त्रयो वेदा अन्यदृध्यन्त तान् हस्ते कुरुत अतः सीता सावित्री भूदेव्यै नमः श्रीदेव्यै नमः माङ्गल्यधारणं करोमि. प्रजापतिस्तो मगुं राजा नमसृजतां तन्त्रयो वेदा अन्यसृज्यन्तां तान् हस्ते कुरुत अतः सीता सावित्रीं भूदेव्यै नमः माङ्गल्यधारणं करोमि. माङ्गल्यधारणमुहूर्तस्तु मुहूर्तोऽस्तु सुप्रतिष्ठितमस्तु शुभं शुभम्. సిక్కరి పెండ్లి కొడుకు చేరి చూతము ముగ్గి సదమదములై ఉన్నాడట. సిక్కరి పెండ్లి కొడుకు చేరి చూతము ముగ్గి సదమదములై ఉన్నాడట. సిగ్గరి పెండ్లి కొడుకు చేరి చూదము చేరి చూదము. సారి గరి సరి సద పద సారి గరి గద పగరి స. వత్తికెట్టెరమ్మనరే వచ్చిను రాడు గద్దరి తన లాగులు కందము నేడు. వత్తికెట్టెరమ్మనరే వచ్చిను రాడు గద్దరి తన లాగులు కందము నేడు. బదులు నిజమో కాని పచ్చి వెచ్చి చేతల ఒత్తికతో బండు బండై ఉన్నాడట. బదులు నిజమో కాని పచ్చి వెచ్చి చేతల ఒత్తికతో బండు బండై ఉన్నాడట. సిగ్గరి పెండ్లి కొడుకు చేరి చూదము చేరి చూదము. स्वाममसुराजगे स्वाहा तत्त्वजामि ब्रह्मणो वन्दमानः सदा च आस्ते यजमानो हविर्भिः हेण मानवरपोज्जरस्कं समानाय प्रमोषे स्वाहा त्वन्न अग्नेवनश्च विद्वान् देवस्य एडोपया श्रेष्ठाः यजुष्टवन्हितं सोऽसु चाणविश्वान् द्वेषगुंसि प्रयोगस्म स्वाहा सत्त्वन्न अग्ने ममोपबोधेन दष्टव्यस्यां सदोऽव्यष्टौ अवयक्ष्मणो व्रेमेडिकं सुभजनयतु स्वाहा त्वमग्ने यासन् यजासन् यतः अजासन् हब्दमो जानो देहि बेक्षितः स्वाहा चित्तं च स्वाहा चित्तस्य स्वाहा आकोदं च स्वाहा आकोदिश्च स्वाहा विज्ञानं च स्वाहा विज्ञानं च स्वाहा मनश्च स्वाहा शुक्रेश्च स्वाहा पूर्णमादश्च स्वाहा ॐ भुः स्वाहा ॐ भुवः स्वाहा ॐ सवः स्वाहा ॐ भूर्भुवः स्वाहा अतिथेन्वमग्गुस्ताः अनुमतेन्वमग्गुस्ताः सरस्वतेन्वमग्गुस्ताः देवदविद प्रासावीः प्राणानायं यास्यां सुहृदोस्त्रे श्रीनिवासस्वामिनः वैवाहिकोसकर्माङ्गोपासनाख्योगारान्ते लाजहोमं करिष्ये तदेन मन्यस्मान् मदेन मन्यस्मान् सरस्वतेन मन्यस्मान् देवसविदप्रसुमा इमाल्लाजानमित्यपि कार्या। इमां लाजानावमामि समर्थकरणान् मम तुभ्यं च संवदनात् तदग्निरणुमञ्जताम् यन्नाद्रुपब्रूतेऽज्ञो लाजानावपन्ति दीर्घायुरस्तु मे पतिरेदन्ताम् ज्ञातयो मम स्वाहा। इमां लाजानावपामि समुद्रकरणान् मम तुभ्यं च संवदनात् तदग्निरनुमन्यताम् यन्नातृपब्रूतेऽज्ञौ लाजानावपन्ति दीर्घायुरस्तु मे पतिरेदन्ताम् ज्ञातयो मम स्वाहा। इमां लाजानावपामि समूर्थिकरणान् मम तुभ्यं च संवदनात् तदग्निरनुमन्यताम् यन्नातृपब्रूतेऽग्नौ लाजानावपन्ति दीर्घायुरस्तु मे पतिरेदन्ताम् ज्ञातयो मम स्वाहा। ఓం భూస్వాహ ఓం భవస్వాహ ఓం శుభస్వాహ ఓం భూర్భవస్సువస్వాహ దితేన్మగ్గుస్నాహనుమదేన్మగ్గుస్నాహ సరస్వతేన్మగ్గుస్నాహ దేవతవిద ప్రాసామీః ప్రాణానాయం అస్యాం త్రిపదోస్త్రే శ్రీనివాసస్వామినः వైవాహికోసకర్మాంగోపాసనాఖ్యో సర్వదోష ప్రాయశ్చిత్తార్థం అదో దేవాదివశోహం హోష్యే అదతేన మన్యస్మా నమదేన మన్యస్మా సరస్వతేన మన్యస్మా దేవతవిద ప్రసుమా ఓం మదో దేవావంతనాయ దావిష్ణుర్విచక్రమే పృథివ్యా సప్తదామ విస్వాహ ఇదం విష్ణుర్విచక్రమే త్రేదానతదే పదం సమూఢమశ్చ వాకం శ్రేయస్వాహ త్రీణి పదా విచక్రమే విష్ణుర్గోపాదాభ్యः తతో ధర్మాణి ధారయన్ స్వాహ కృష్ణా కర్మాణి పుస్తకదయదో వృతాని వస్పతే ఇంద్రస్య యుద్ధస్య స్వాహ తద్విష్ణోః పరమం పదకం తదా పశ్యంతి శూరయः దివేవ చక్షురా తదగ్గు స్వాహ తద్విభ్రాశో విపన్యవోజాగ్రుమాకుం తస్యమిందతే విష్ణార్యత్పరం పదగ్గు స్వాహ ఓం భూస్వాహ ఓం భవస్వాహ ఓం శుభస్వాహ ఓం భూర్భవస్వాహ అతదేన్వమగ్గుస్తానుపదేన్వమగ్గుస్తాః సరస్వతేన్వమగ్గుస్తాః దేవతవిద ప్రాసామీః ప్రాణానాయం యాస్యాం ధృతదో శ్రీ శ్రీనివాసస్వామినः విమాగోత్సకన్మాంగోపాసనాక్తోపరిష్టానంత హోమం కృష్యే దతేన మన్యస్మ అనుమదేన మన్యస్మ సరస్వతేన మన్యస్మ దేవతవిద ప్రసుమ తదశ్చ కర్మణోత్తరే ఋతుం యద్వాన్యనుభాకరం అగ్నిశ్చ సుషుకృత్వాంతర్భగ్గుసుగతం కరోతు స్వాహ అగ్నేయ సుష్టహృదావతీనాం కామానాగుందపతిత్రే స్వాహ అగ్నేయ స్వాహ అగ్నేనాదాయ స్వాహ అగ్నేనపదయ స్వాహ ప్రజాపతయ స్వాహ ఇంద్రాయ స్వాహ విశ్వేభ్యో దేవేభ్య స్వాహ సర్వాభ్యో దేవతాభ్య స్వాహ సర్వత్రైవాదిష్టకం సర్వత్రైవానాదిష్టం దైవతమముష్మై స్వాహ వాస్తుపదే నమో వాస్తుపదే స్వాహ ఇన్మ ఆత్మభూతగ్నిస్తత్ పునరాగా జాతవేదావదర్శనే స్వాహ పునరగ్నిశ్చక్షురదాత్ పునరింద్రో బృహస్పతిః పునర్మే క్షమాయమాన్ స్వాహ ఇష్టే స్వభ్యः వశనిష్టేభ్య స్వాహ భేషురత్యై స్వాహ నిష్కృత్యై స్వాహ దౌరాద్యై స్వాహ దైమేభ్య స్వాహ తనోభ్య స్వాహ అభ్య స్వాహ సమృద్ధ్యై స్వాహ సర్వసమృద్ధ్యై స్వాహ. ఏదోషేంతి స్వాహ సమితసే తేజోసే తేజోమయదే స్వాహ యమస్య దేమహి మృత్యోర్మవాయ స్వాహ సోమస్య దేమహి చిత్తమేవాయ స్వాహ వాజోర్దిమహి ప్రాణామేవాయ స్వాహ బ్రహ్మణోదిమహి బుద్ధిమేవాయ స్వాహ సప్తద అగ్నే సమిత సప్త నిత్వా సప్తరుషే సప్తదామ ప్రియాణి సప్తహోత్రా సప్తదాత్మా యజంత సప్తయో నిర్రాత్పునః కృతేన స్వాహ అగ్నిర్భుక్తగ్గు స్వాహ వేదర్భుక్తగ్గు స్వాహ ద్యోర్భుక్తగ్గు స్వాహ పృథివీభుక్తగ్గు స్వాహ ఓషధవనస్పతిరాప్తర్దేవతేన స్వాహ అగ్నిర్జీర్ణం వేదర్జీర్ణం దేవర్జీర్ణం పృథివీ జీర్ణం ఓషధవనస్పతిగంధర్వాప్తర్దేవతేన స్వాహ. ಋತದಾನ ವಿದ್ವಾನಷ್ಟಭೃತೇನ ಪೂರ್ಣಮಾಹುತಿಂಜುಹೋಮಿ ಮನಸಾ ಪ್ರಜಾಪತಯೇ ಸ್ವಾಹ. ಆದ್ಯಜೇಷಂ ಇಂದ್ರಾಯ ಜುಹೋಮಿ ಸ್ವಾಹ ಅಗ್ನಿಸ್ತೃಪ್ಯದೋ ವೇದಸ್ತೃಪ್ಯದೋ ದೋಸ್ತೃಪ್ಯದೋ ಪೃಥ್ವೀಸ್ತೃಪ್ಯದೋ ಬ್ರಹ್ಮಾದ್ಯಾಸ್ತೃಪ್ಯಂತ ಅದಿತೇನ್ವಮಗ್ಗುಸ್ತಾಹ ಹನುಮತೇನ್ವಮಗ್ಗುಸ್ತಾಹ ಸರಸ್ವತೇನ್ವಮಗ್ಗುಸ್ತಾಹ ದೇವದವಿದ ಪ್ರಾಸಾವೀಃ ಆವಾಹಿಕ ದೇವತಾಭ್ಯೋ ನಮಃ ಯಥಾ ಸಿಗ್ಮದಾಶ್ಚಾನ ಪ್ರತಿಷ್ಠಾಪಯಾಮಿ ಕ್ಷೋಭಣಾರ್ಥಂ ಕ್ಷೇಮಾಯ ಪುನರಾಗಮನಾಯ ಚ. ಪವಿತ್ರಮಸು ಪವಿತ್ರಮೇ ಭೂಯ ಸ್ವಾಹ ಸರ್ವ ಸರ್ವಂ ಯೇ ಭೂಯ ಸ್ವಾಹ ಅಕ್ಷತಮಕ್ಷತೆ ಜುಹೋಮಿ ಅಕ್ಷತಮಾಮೇ ಶ್ರೇಷ್ಠಾಂ ಪ್ರಾಚ್ಯಾಂ ದಕ್ಷಿಣಾಯಾಂ ಉದರಾಯಾಂ ಉದೀಚ್ಯಾಂ ಊರ್ಧ್ವಾಯಾಂ ಅಧರಾಯಾಂ ಅರ್ಧಯಂತಾಂ ಪಶ್ಚಿಮದ ಪರಿದಿವಪನಯ. भूतिस्मातेर्लभते नित्यकं सर्वयज्ञकृतं भवेत् अग्निर्मारुतयोर्भूतिः आदित्य। भूतिस्मातेर्लभते नित्यगुं सर्वजज्ञकृतं भवेत्। अग्निर्मारुतयोर्भूतिः आदित्यः सोमो नमः। त्रयाजुषं जमदग्ने कस्य पश्यत्रयाजुषं यद्देवानां त्रयाजुषं तन्मे अस्तु त्रयाजुषं। दीर्घायुत्वाय फलाय सताय सतञ्च वर्चक्षेत्रयाजुषम्। मंत्रहीनं क्रियाहीनं भक्तिहीनं गुणासनाकृतं मया देवा परिपूर्णस्वदश्च वै प्रायश्चित्तानि शेषाण होमकर्माण्यवान वै तानि शेषाणि शेषाणा श्रीकृष्णास्मरणं पदं कायेन वाचा मनसेन्द्रियमात्मना वा प्रकृते समावत् करोमि यद् सकलं परस्मै श्रीमन्नारायणाय समर्पयामि। अग्निपुरुषाय नमः। आद्योपहारं समर्पयामि। ब्रह्मणे नमः, सोमाय नमः। यदा सुखमदास्थानं प्रतिष्ठापयामि शोभनार्थं क्षेमाय पुनरागमनाय च। ಶ್ರೀ ವೆಂಕಟೇಶ ಚರಣೋ ಚರಣಂ ಪ್ರಪದ್ಯೆ. ತಿರುಮಲ ಕ್ಷೇತ್ರದ ಶ್ರೀ ಶ್ರೀನಿವಾಸನ ದಿವ್ಯವಾದಂತಹ ಸಾನ್ನಿಧ್ಯದಲ್ಲಿ ನಡೆದು ಬರುತ್ತಿರುವ ಈ ಕಲ್ಯಾಣೋತ್ಸವ ಸೇವೆಯನ್ನು ತಾವು ವೀಕ್ಷಿಸುತ್ತಿದ್ದೀರಿ. ಈ ವಿಶಿಷ್ಟವಾದಂತಹ ಒಂದು ಪ್ರಕ್ರಿಯೆಯಲ್ಲಿ ಪ್ರಧಾನ ಹೋಮಕ್ಕೆ ಸಂಬಂಧಪಟ್ಟಂತಹ ಎಲ್ಲ ವಿಧಿವಿಧಾನಗಳನ್ನು ಕೂಡ ಈ ಸಂದರ್ಭದಲ್ಲಿ ಪೂರ್ಣಗೊಳಿಸಿದ್ದಾರೆ. ಈ ಸಂದರ್ಭದಲ್ಲಿ ಅಗ್ನಿಸ್ವರೂಪನಾಗಿ ವಿರಾಜಿಸುತ್ತಿರುವಂತಹ ಪರಮಾತ್ಮನಿಗೆ ಹವಿರ್ಭಾಗಗಳನ್ನು ಈ ಸಂದರ್ಭದಲ್ಲಿ ನಿವೇದಿಸಿದ್ದಾರೆ. ಪರಮಾತ್ಮನು ಅಗ್ನಿಯ ಸ್ವರೂಪದಲ್ಲಿದ್ದು ಭಕ್ತರಿಂದ ನಿವೇದಿಸಲ್ಪಡುವ ಎಲ್ಲ ದ್ರವ್ಯಗಳನ್ನು ಕೂಡ ಸ್ವೀಕರಿಸಿ ಭಕ್ತರಿಗೆ ಶುಭವನ್ನು ಅನುಗ್ರಹಿಸಿದ್ದಾನೆ. ವಾರಣಮಾಯಿರಂ ಎನ್ನುವ ಪ್ರಕ್ರಿಯೆಯನ್ನು ವೀಕ್ಷಿಸುತ್ತಿದ್ದೀರಿ. ವಧುವರರು ಅತ್ಯಂತ ವಿನೋದಕ್ಕಾಗಿ ನಡೆಸುವ ಒಂದು ಕ್ರೀಡೆ. ಈ ದಿವ್ಯವಾದಂತಹ ಕಲ್ಯಾಣೋತ್ಸವದಲ್ಲಿ ಇದು ಆಂಡಾಳ್ ದೇವಿಯ ಜೀವನ ಚರಿತ್ರೆಯ ಪ್ರತಿರೂಪವಾಗಿ ವಿರಾಜಿಸುತ್ತಿದೆ. ಗೋದಾದೇವಿಯು ಆ ಪರಮಾತ್ಮನನ್ನು ಆಶ್ರಯಿಸಿ ಆರಾಧಿಸಿ ಪರಮಾತ್ಮನಲ್ಲಿ ಲೀನಳಾದಂತಹ ಚರಿತ್ರೆಗೆ ಇದು ಸಾಕ್ಷಿಯಾಗಿದೆ. ತಿರುಮಲ ಕ್ಷೇತ್ರದಲ್ಲಿ ನಡೆಯುವ ಕಲ್ಯಾಣೋತ್ಸವದಲ್ಲಿ ಈ ವಾರಣಮಾಯಿರಂ ಎನ್ನುವುದು ಒಂದು ಅವಿಭಾಜ್ಯವಾದಂತಹ ಅಂಗವಾಗಿದೆ. ಈಗ ಮಾಲಾ ಪರಿವರ್ತನೆಯ ಕಾರ್ಯಕ್ರಮ, ಇದು ಕಲ್ಯಾಣೋತ್ಸವ ಕಾರ್ಯಕ್ರಮದ ಕೊನೆಯದ ಹಂತದ ಒಂದು ದಿವ್ಯ ಕಾರ್ಯಕ್ರಮವಾಗಿದೆ. ಪರಮಾತ್ಮನ ಕೊರಳ ಮಾಲಿಕೆ ಶ್ರೀದೇವಿ ಭೂದೇವಿಯರನ್ನು ಪರಮಾತ್ಮನ ಸನ್ನಿಧಿಗೆ ತಂದೊಪ್ಪಿಸುವಂತಹ ಒಂದು ಮಂಗಳಕರ ಸಂದರ್ಭವನ್ನು ತಾವಿದೀಗ ವೀಕ್ಷಿಸುತ್ತೀರಿ. ಮಧುಮಯನಾಗಿರುವಂತಹ ಪರಮಾತ್ಮನು ಸಕಲ ಶುಭಗಳನ್ನು ವರ್ಷಿಸುತ್ತಾ ಭಕ್ತರೆಲ್ಲರನ್ನು ಅನುಗ್ರಹಿಸುತ್ತಾ ಎಲ್ಲ ಭಕ್ತರಿಗೂ ಕೂಡ ಆನಂದವನ್ನು, ಎಲ್ಲ ಭಕ್ತರಿಗೂ ಸಕಲ ಶುಭಗಳನ್ನು ವರ್ಷಿಸುವ ಸಂದರ್ಭ ಇದಾಗಿದೆ. ಶ್ರೀದೇವಿ ಭೂದೇವಿಯರು ಕೂಡ ಪರಮಾತ್ಮನ ಜೊತೆಗಿದ್ದು ಎಲ್ಲ ಭಕ್ತರಿಗೂ ತಮ್ಮ ಅನುಗ್ರಹದ ಒಂದು ಮಹತ್ವಪೂರ್ಣವಾದ ಕೊಡುಗೆಯನ್ನು ಕೊಡುತ್ತಾರೆ. ಪರಮಾತ್ಮನ ಜೊತೆಗೆ ನಿರಂತರವಾಗಿರುತ್ತಾ ಎಲ್ಲ ಭಕ್ತ ಜನರಿಗೂ ಶುಭವನ್ನು ಅನುಗ್ರಹಿಸುವಂತಹ ಮಹಾಲಕ್ಷ್ಮಿಯ ದಿವ್ಯಸ್ಥಾನ ಇದಾಗಿದೆ. ಎಲ್ಲ ಸ್ಥಿರವಾದಂತಹ ಐಶ್ವರ್ಯಗಳನ್ನು ಒದಗಿಸಿಕೊಡುವಂತಹ ಭೂದೇವಿಯು ಕೂಡ ಜೊತೆಗಿದ್ದಾಳೆ. ಈ ರೀತಿಯಾದಂತಹ ಮಾಂಗಲ್ಯ ಧಾರಣೆಯಿಂದ ಹಾಗೂ ಅನೇಕ ವಿಧವಾದ ಪ್ರಕ್ರಿಯೆಗಳಿಂದ ನಡೆದಂತಹ ಕಲ್ಯಾಣೋತ್ಸವ ಕಾರ್ಯಕ್ರಮ ಮುಕ್ತಾಯದ ಹಂತದಲ್ಲಿದೆ. ಮಾಲಾ ಪರಿವರ್ತನೆಯ ಕಾರ್ಯಕ್ರಮ ನಡೆದು ಬಂದು ಅಕ್ಷತಾರೋಪಣೆಗೆ ಸಿದ್ಧತೆಗಳು ನಡೆಯುತ್ತವೆ. ಶ್ರೀದೇವಿ ಭೂದೇವಿಯರು ಪರಮಾತ್ಮನ ದಿವ್ಯ ಸಾನ್ನಿಧ್ಯದಲ್ಲಿ ವಿರಾಜಮಾನರಾಗಿ ಎಲ್ಲ ಭಕ್ತರನ್ನು ಕೂಡ ಅನುಗ್ರಹಿಸುವಂತಹ ಒಂದು ಸಂದರ್ಭವೂ ಕೂಡ ಸನ್ನಿಹಿತವಾಗುತ್ತದೆ. ಈ ಎಲ್ಲ ಮಂಗಳಕರವಾದಂತಹ ಸಂದರ್ಭಗಳನ್ನು ತಾವು ನೇರವಾಗಿ ವೀಕ್ಷಿಸಿದ್ದೀರಿ. ಶ್ರೀನಿವಾಸ ಕಲ್ಯಾಣೋತ್ಸವದ ಭಾಗವಾಗಿ ತಿರುಮಲ ಕ್ಷೇತ್ರದಿಂದ ನೇರವಾಗಿ ಪ್ರಸಾರವಾದಂತಹ ಎಲ್ಲ ಪ್ರಕ್ರಿಯೆಗಳು ಕೂಡ ಮನೆ ಮನೆಗೆ ಶ್ರೀ ವೆಂಕಟೇಶ್ವರ ಭಕ್ತಿ ಚಾನಲ್ನ ಮೂಲಕವಾಗಿ ಪ್ರಾಪ್ತವಾಗುತ್ತದೆ. ಭಕ್ತರೆಲ್ಲರೂ ಕೂಡ ತಾವಿರುವ ಸ್ಥಾನದಲ್ಲಿಯೇ ಪರಮಾತ್ಮನನ್ನು ಆರಾಧಿಸುವಂಥ ಅವಕಾಶವನ್ನು ಪಡೆದಿದ್ದಾರೆ. ಅಕ್ಷತಾರೋಪಣೆಯ ಪ್ರಕ್ರಿಯೆಯನ್ನು ನಾವು ವೀಕ್ಷಿಸಿ ಧನ್ಯರಾಗೋಣ. ಶ್ರೇಯಃಕಾಂತನಿಗೆ ಮಂಗಳವನ್ನು ಹಾಡೋಣ. ಶ್ರೇಯಃಕಾಂತಾಯ ಕಲ್ಯಾಣ ನಿಧಯೇ ನಿಧಯೇರ್ಥಿನಾಂ ಶ್ರೀ ವೆಂಕಟನಿವಾಸಾಯ ಶ್ರೀನಿವಾಸಾಯ ಮಂಗಲಂ. పిడికిట తలంబ్రాల పెండ్లి కూతురు, పిడికిట తలంబ్రాల పెండ్లి కూతురు, కొంత పెడమరలి నవ్వీనే పెండ్లి కూతురు. పిడికిట తలంబ్రాల పెండ్లి కూతురు, కొంత పెడమరలి నవ్వీనే పెండ్లి కూతురు. సిగ్గుబడి పెండ్లి కూతురు, పేరంటాండ్ల నడిమి పెండ్లి కూతురు, విభు పేరు కుచ్చ సిగ్గుబడి పెండ్లి కూతురు. పిడికిట తలంబ్రాల పెండ్లి కూతురు, కొంత పెడమరలి నవ్వీనే పెండ్లి కూతురు. పిడికిట తలంబ్రాల పెండ్లి కూతురు, కొంత పెడమరలి నవ్వీనే పెండ్లి కూతురు. No.